ܫܠܡܐ ܘܚܘܒܐ ܘܐܝܩܪܐ ܠܟܠܘܟܘܢ ܚܙܝܢ̈ܐ ܡܝܩܪ̈ܐ ܒܟܠ ܕܘܟܐ ܕܝܬܘܢ، ܣܒܪܢ ܕܟܠܗ ܝܘܡܢܘܟܘܢ ܗܘܝ ܒܛܒܬܐ ܘܒܣܝܡܘܬܐ. ܐܗܐ ܚܠܩܬܐ ܡܢ ܚܘܪܙܐ ܕܣܘܕܐ ܕܝܠܢܝܐ ܒܬ ܗܘܝܐ ܚܕ ܟܪܘܟܝܐ، ܚܕ جولة ܓܘ ܥܠܡܐ ܕܟܬܒܬܐ ܘܬܪܓܡܬܐ ܘܡܚܪܐ، في عوالم الكتابة بما فيها الصحفية والترجمة والشعر. ܟܕ ܐܪܚܐ ܕܥܡܢ ܝܠܗ ܚܕ ܓܠܝܘܢܝܐ ܘܟܬܘܒܐ ܘܡܬܪܓܡܢܐ ܘܡܚܘܪܐ ܬܘܬܒܐ ܝܕܝܥܐ، صحفي وكاتب ومترجم وشاعر مغترب معروف. ܥܡܢ ܝܠܗ ܡܚܘܪܐ ܬܘܬܒܐ ܡܝܩܪܐ ܘܥܕܠܐ ܐܠܝܐ. ܟܠ ܐܝܩܪܐ ܩܒܠܢܘܟ ܒܫܝܢܐ ܪܒܝ ܡܝܩܪܐ، ܐܝܟ ܐܪܚܐ ܥܙܝܙܐ ܓܘ ܕܐܗܐ ܣܘܕܐ ܕܝܠܢܝܐ. ܒܫܝܢܐ ܒܓܘܘܟ ܪܒܝ ܥܙܝܙܐ ܫܠܝܡܘܢ، ܘܒܫܝܢܐ ܒܐܬܝܪܝܬܐ ܥܝܪܩܝܬܐ ܣܘܪܝܝܬܐ، ܘܐܢܐ ܦܨܝܚܐ ܝܘܢ ܕܗܘܢ ܡܢܟܘ، ܡܒܬܪ ܡܐ ܕܐܬܐ ܠܝ ܡܐܪܐ ܕܢܘܟܪܝܬܘܬܐ ܡܢ ܦܪܢܣܐ، ܐܬܐ ܠܝ ܠܐܬܪܐ ܘܬܗܘܐ ܠܝ ܐܕܝ ܬܦܩܬܐ ܛܝܡܢܬܐ ܡܢܟܘ، ܦܨܝܚܐ ܝܘܢ. ܗܘܝܬ ܒܣܝܡܐ ܪܒܐ، ܐܝܩܪܐ ܝܠܗ ܛܠܢ ܪܒܝ ܡܝܩܪܐ، ܘܐܚܢܢ ܡܗܡܘܢܐ ܝܘܚ ܕܗܘܐ ܚܕ ܣܘܕܐ ܒܣܝܡܐ. ܘܟܕ ܐܡܝܪܘܟ، ܐܢܐ ܐܬܐ ܠܝ ܡܢ ܐܬܪܐ ܕܢܘܟܪܝܘܬܐ ܦܪܢܣܐ، ܐܦ ܐܢܐ ܒܐܕܝ ܡܩܪܒܬܐ، في هذه المقدمة والتقديم، ܐܡܝܪܝ ܡܚܘܪܐ ܬܘܬܒܐ، الشاعر المغترب. ܐܝܐ ܚܫܚܬܐ، لفظة، ܐܘܐ ܚܒܪܐ ܕܬܘܬܒܐ، المغترب، ܚܘ ܠܐ ܝܗܘܐ ܩܨܐ ܩܫܝܐ، قاسي قليلا على حضرتك؟ ܠܐ ܪܒܝ، ܠܐ ܝܠܗ ܩܫܝܐ، ܡܣܒܒ ܐܢܐ ܒܪ ܕܐܕܝ ܐܪܥܐ ܝܘܢ، ܒܪ ܕܐܕܝ ܝܪܬܘܬܐ، ܟܡ ܚܟܝ ܠܫܢܐ ܣܘܪܝܝܐ ܕܐܒܗ̈ܬܝ ܘܣܒ̈ܬܝ، ܦܐ ܐܢܐ ܥܝܪܩܝܐ ܐܨܠܝܐ ܝܘܢ، ܦܐ ܦܨܝܚܐ ܝܘܢ. ܘܐܝܩܪܢ ܪܒܐ ܝܠܗ ܒܡܝܩܪܘܬܘܟ ܪܒܝ ܥܙܝܙܐ. ܡܫܪܢ ܕܐ بداية لا تقليدية، ܘܒܬܪ ܗܕܟ أكيد ܒܗܘܐ ܠܢ ܚܕܟܡܐ ܫܘܐܠ̈ܐ ܐܡܪܚ تقليدية. ܕܐܢ ܡܒܩܪܢ ܩܐ ܡܝܩܪܘܬܘܟ، ܡܐ ܝܠܗ ܡܚܪܐ ܓܒܐ ܕܘܥܕܠܐ ܐܠܝܐ؟ ما هو الشعر أو اللحظة الشعرية عند ܘܥܕܠܐ ܐܠܝܐ؟ أكيد ܡܓܘܒܬܝ ܘܒܪܝܢܬܐ ܝܠܗ ܒܡܚܟܝ ܕܒܣܘܪܬ، لأن ܐܘܐ ܚܘܪܙܐ ܝܠܗ ܒܣܘܪܬ، ܘܒܪܝܢܬܐ ܝܠܗ احتمال ܚܕ ܡܢܝܢܐ ܡܢ ܚܙܝܢ̈ܐ ܡܝܩܪ̈ܐ ܠܐ ܟܦܗܡܝ بالضبط تعبيرات ܕܡܝܩܪܘܬܘܟ. ܚܙܚ ܠܗ ܐܘܐ جواب ܗܪ ܡܢ ܡܝܩܪܘܬܘܟ، ܒܣ ܠܐ ܕܐܢ ܐܢܐ ܘܐܢܬ ܒܪܩܘܒܠ ܚܕܕܐ، على الشاشة. ܐܝܬܠܝ ܫܘܗܪܐ ܘܚܘܒܐ ܘܐܝܩܪܐ ܘܩܘܒܠ ܛܝܒܘܬܐ ܒܐܕܝ ܬܦܩܬܐ، ܒܕ ܐܡܪܢ ܐܝܡܢ ܕܠܝܬ ܠܗ ܠܫܢܐ، ܠܝܬ ܠܗ ܘܪ̈ܝܕܐ، ܘܐܝܡܢ ܕܠܝܬ ܠܗ ܝܪܬܘܬܐ، ܠܝܬ ܠܗ ܫܪܫܐ ܘܕܘܩܫܫܐ، ܘܐܝܡܢ ܕܠܝܬ ܠܗ ܠܫܢܐ، ܠܝܬ ܠܗ ܬܫܥܝܬܐ ܘܡܪܕܘܬܐ ܘܡܕܝܢܝܘܬܐ ܘܐܝܬܘܬܐ. اللحظة الشعرية ولدت عندي حينما رأيت الكون أمام استدارته والحياة حتى نهايتها دفعة واحدة، إذ كان مختبري الشعري يطفح بالرؤيا ليضيء المسافات في ظلام هذا العالم، وتتخصب اللحظة الشعرية بالألم والجرح والوجود حتى وصولي إلى الذات. الشعر بالنسبة لي ليس هو الكلام الجميل المقفى الموزون كما هو في الشعر العمودي، مع احترامي الكبير لعمالقة الشعر العمودي، لكن الشعر هو أخطر كائن على هذا الكوكب. الشعر هو قوة غامضة. الشعر هو لغة القلب والأحاسيس والعواطف المجروحة. الشعر هو بالنسبة لي ترنيمة القلب العميقة، فهو الفكر العميق الذي يعبر عن قلق النفس في الوجود. الشعر بالنسبة لي هو فسحة اللقاء بين العقل والروح من خلال اللغة نفسها. ܪܒܝ، ܐܕܐ ܐܝܬ ܗܘܐ ܚܕ ܪܡܫܐ ܡܚܪܝܐ، ܐܟܝ ܗܘܐ ܒܥܢܟܒܐ، ܟܡ ܥܒܕ ܠܗ اتحاد الأدباء والكتاب السريان بالتعاون مع جمعية الثقافة الكلدانية. ܘܐܕܐ ܡܚܪܐ ܒܝܘܡܐ ܕ12 ܝܗܘܐ ܒܝܪܚܐ ܕ8. 8، ܗܐ. ܐܚܢܢ ܐܝܟ ܐܬܝܪܝܬܐ ܕܥܝܪܩܝܬܐ ܣܘܪܝܬܐ ܚܕܝܪܐ ܟܐ ܝܗܘܐ ܚܕܝܪܬܐ. ܥܒܕ ܠܢ ܚܕ ܬܫܪܪܐ، ܚܕ ܡܢܕܝ ܚܬܝܪܐ ܝܗܘܐ. ܪܒܝ، ܗܕܝܐ ܕܝܪܢ للتقليدية في الأسئلة. ܫܘܐܠܐ ܩܕܡܝܐ، ܝܥܢܝ، من الطبيعي، ܣܒܒ ܚܕ ܡܢ ܢܝܫܐ، أهداف ܕܐܗܐ ܚܘܪܙܐ ܝܠܗ ܐܫܛܪܬܐ، توثيق. ܩܕ ܐܝܐ ܚܠܩܬܐ ܦܝܫܐ ܩܐ ܫܢ̈ܐ، ܥܣܪ̈ܬ ܫܢ̈ܐ ܕܒܐܬܝܐ ܝܠܗ. ܫܘܪܝܐ، البدايات، ܓܒܐ ܕܘܥܕܠܐ ܐܠܝܐ، كيف تبلورت، ܐܡܪܚ ܡܒܘܠܘܪܐ ܗܝܝܘܬܘܟ ܣܦܪܝܬܐ، الهوية الأدبية، ܐܢ ܓܘ ܓܠܝܘܢܘܬܐ، صحافة، ܐܢ ܓܘ ܬܪܓܡܬܐ، ܝܢ ܓܘ ܡܚܪܐ؟ ܡܙܠܬܐ ܕܝܕܝ ܪܒܝ ܒܕܝܠܗ ܘܐܢܐ مرحلة متوسطة، ܐܝܬ ܗܘܐ ܠܢ ثانوية ܟܡܝܠܗ، ثانوية الحمدانية، ܐܘ ܐܝ ܒܚܕܡܬ ثانوية ܒܒܓܕܝܕܐ. ܐܝܬ ܗܘܐ متوسطة ܒܒܓܕܝܕܐ. ܐܝܬ ܗܘܐ ܠܢ متوسطة ܘܐܝܬ ܗܘܐ ܠܢ إعدادية. ܦܐ ܐܝܬ ܗܘܐ ܠܢ مكتبة ܙܥܘܪܬܐ، متوسطة. ܦܐ ܐܝܬ ܗܘܐ ܐܢܫ̈ܐ ܟܙܠܗ ܟܡܛܥܠܝ بالرياضة، ܟܙܠܗ ܬܡܐ، ܐܢܐ ܟܙܘܐ ܠܝ ܓܢܘܢ ܗܘܐ ܪܘܚܝ، ܟܙܘܐ ܠܝ ܩܪܢ ܗܘܐ ܟܬܒ̈ܐ. ܩܪܢ ܗܘܐ ܕܒܕܪ شاكر السياب، ܕنازك الملائكة، ܕعبد الوهاب البياتي، ܕشعراء المقاومة الفلسطينية. ܦܐ ܡܒܬܪ متوسطة. فترة ܫܒܥܝ̈ܐ ܘܐܝܡܐ سبعينات. سبعينات. ܪܒܐ ܨܦܝܝ. ܩܡܝ فترة إعدادية ܡܣܒܒ ܐܢܐ ܡܫܘܪܐ ܠܝ ܒܫܢܬܐ ܕ1979. ܒإعدادية، ܒܘܫ ܚܙܢ ܚܒܪ̈ܘܬܝ، ܬܘ ܚܒܪ̈ܘܬܝ ܡܩܡܝ ܡܢܝ، ܡܐܟ ܪܒܝ شاكر سيفو ܐܠܗܐ ܡܢܚ ܠܗ، ܪܒܝ زهير بردى، ܘܐܠܗܐ ܫܒܩ ܠܗ ܪܒܝ نمرود قاشا ܘܪܒܝ بهنام عطالله. ܐܢܝ ܚܒܪ̈ܘܬܝ، ܐܝܬ ܗܘܐ ܚܕܟܡܐ ܫܢ̈ܐ ܒܝܢܝ ܘܒܝܢܗ، ܒܣ ܐܢܐ ܟܘܢ ܗܘܐ ܚܕܪܘܢܗ. ܟܒܝܢ ܗܘܐ ܕܐܟ ܕܟܐܡܪܚ ܕܪܢ ܒܘܫ ܦܘܠܠܝܗܝ. ܦܐ ܦܝܫ ܠܝ ܡܢܗ، ܘܐܢܐ ܟܡܨܕܩܝ ܠܝ ܘܦܝܫ ܠܝ ܚܒܪܗ، مع العلم ܐܢܐ ܒܘܫ ܪܒܐ ܝܢܐ ܡܢܝ. ܐܝܐ ܝܗܘܐ ܗܝ ܚܒܪܘܬܐ ܛܒܬܐ ܕܐܡܪܝ ܠܗ، ܚܕ نخبة ܗܘܬ ܡܓܘܒܝܐ ܡܢ ܡܝܩܪ̈ܐ، ܕܒܩܬ ܚܒܪ̈ܢܐ، ܝܗܘܐ ܪܒܐ ܛܒܬܐ. ܦܐ ܐܢܐ ܡܛܝ ܠܝ ܠܐ ܓܢܫܝ ܝܢܐ، ܒܟܠܗ ܡܙܠܬܐ ܕܝܕܝ ܐܢܗ ܐܝܬ ܗܘܐ ܠܗ ܚܕ دور ܪܒܐ ܒܐܕܝ ܡܓܠܬܐ، ܐܝܒܢ ܕܡܟ، ܘܣܦܪ ܙܒܢܐ ܒܚܝܠܐ جرائد، مجلات، ܟܐ ܝܗܒܝ ܡܢܝ ܘܐܢܐ ܟܡܫܓܥܝ ܠܝ، ܘܡܒܬܪ ܒجامعة، ܐܝܒܢ ܕܡܟ ܐܢܐ ܗܡ خريج ܝܘܢ ܕܒܝܬ ܨܘܒܐ ܕܡܘܨܠ، ܫܢܬܐ ܕ1986. اختصاص؟ اختصاص فرنسي. آداب فرنسي. آداب فرنسي ܘܦܠܛ ܗܘܐ ܠܝ ܡܢ خمسة الأوائل. ܦܐ ܪܒܝ ܡܘܨܠ ܡܥܪܦ ܠܝ ܐܢܫ̈ܐ بجريدة الحدباء، عن طريق، ܐܠܗܐ ܡܢܚ ܠܗ معد الجبوري، ܘܐܠܗܐ ܫܒܩ ܠܗ ܘܡܘܪܚ ܒܥܘܡܪܗ عبد الوهاب إسماعيل، وهشام عبد الكريم ܘܐܚܪܢܐ، ܘܚܒܪ̈ܘܬܢ ܚܕܝܕܝ̈ܐ، ܐܢܝ ܕܕܟܝܪܝ ܫܡܢܝܗܝ ܩܡܝ ܚܢܘܐ. ܦܐ ܟܡܐ ܡܝܠܝ ܫܒܩܚ ܕܡܦܠܛܚ ܠܘܟ ܡܢܕܝ. ܦܐ ܡܫܘܚܬܐ ܩܕܡܝܬܐ ܕܦܪܣ ܠܗ بجريدة الحدباء 1980. ܘ80. ܠܐ ܓܢܫܝ ܝܢܐ. ܘܐܗܐ ܝܗܘܐ ܫܘܪܝܐ، البداية. ܐܝ، ܐܕܝ ܝܗܘܐ ܡܢ ܕܐܟܐ ܒܕܝܠܝ. ܘܛܒܬܐ ܝܠܗ ܕܡܘܕܟܪܘܟ ܫܡܢ̈ܐ ܪܒܝ، ܛܒܬܐ ܝܗܘܐ ܩܐ ܕܗܘ ܕܝܠܗ ܡܘܢܝܚܐ ܐܡܪܚ ܐܠܗܐ ܡܚܣܐ ܠܗ، ܘܗܘ ܕܝܠܗ ܒܚܝܐ ܨܚܝ، ܡܩܪܒܚ ܠܗ ܚܕ ܫܠܡܐ ܕܚܘܒܐ ܘܐܝܩܪܐ. ܨܦܝܝ ܪܒܝ، ܓܘ ܡܙܠܬܐ ܣܦܪܝܬܐ ܕܡܝܩܪܘܬܘܟ في مسيرة جنابكم الأدبية، ܫܩܝܠܐ ܝܘܬ ܚܕܟܡܐ ܗܕܡܘܬܐ، عضويات، ܘܚܕܟܡܐ ܡܫܬܐܠܢܘܬܐ، مسؤوليات، ܓܘ ܚܕ ܡܢܝܢܐ ܡܢ ܫܘܬܐܣ̈ܐ، ܡܢ مؤسسات أدبية. ܡܐ ܛܥܡܐ ܫܦܝܪ ܐܦܢ ܗܕܟܐ ܒܟܪܝܘܬܐ ܐܢ ܬܚܪܬ ܠܗ مواقع ܕܝܬ ܗܘܝܐ عضوية، مسؤولية؟ ܡܐܟ عضوية، ܐܢܐ عضو باتحاد أدباء وكتاب العراق، عضو اتحاد أدباء وكتاب السريان، عضو اتحاد الصحافة العالمي، عضو جمعية المترجمين الدوليين، عضو نقابة صحفيي كردستان. ܐܢܝ ܝܥܢܝ ܐܝܒܢ ܕܡܢܘܟ، عضويات. ܐܢܝ عضويات ܝܢܐ. ܐܡܐ ܐܢܐ ܡܐ ܝܢ ܗܘܐ ܡܕܒܪܢܐ ܝܢ ܗܘܐ ܕܩܢܛܪܘܢ ܣܘܪܝܝܐ ܘܐܡܢ ܡܪܕܘܬܐ ܒܒܓܕܝܕܐ. مركز سريان للثقافة والفنون في بغديدة. في بغديدة، ܪܒܐ ܨܦܝܝ. ܘܡܕܒܪܢܐ ܝܢ ܗܘܐ ܕܚܕܐ جريدة ܫܡܗ ܩܠܐ ܕܒܓܕܝܕܐ. ܕܟܐ ܗܘܐ رئيس تحرير ܕܝܕܗ دكتور بهنام عطالله. ܐܢܐ مدير تحرير ܝܢ ܗܘܐ. ܘܐܚܪܬܐ ܫܡܗ نواطير. ܐܝܒܢ ܕܡܟ ܢܛܘܪܐ. ܢܛܘܪܐ. ܐܝ، ܢܛܘܪܐ. ܐܚܢܝ ܟܐ ܐܡܪܚ ܒܓܕܝܕܐ ܢܛܘܪܐ. ܐܝ، ܢܛܘܪܐ. ܐܝ، ܢܛܘܪܐ ܡܚܕܕܝ، ܐܚ، ܝܥܢܝ ܠܝܬ. ܒܓܕܝܕܐ ܝܠܗ ܣܘܪܝܝܬܐ، ܪܒܝ، ܢܛܘܪܐ ܬܪܝܨܬܐ ܝܠܗ، صحيح. ܪܒܝ، ܐܢܐ ܟܒܝܢ ܗܕܐ ܠܫܢܐ ܕܠܐ ܡܣܟܪ، ܕܡܚܟܝ ܒܓܘܗ ܐܒܗ̈ܬܢ ܘܣܒ̈ܬܢ. ܦܐ ܐܚܢܝ ܟܐ ܐܡܪܚ ܒܣܡܐ ܓܢܘܟ ܕܝܕܟ ܡܬܚܪܬ ܠܢ ܒܗܕܐ ܠܫܢܐ. ܒܣܝܡܐ، ܘܠܝܬܐ ܝܠܗ، واجب ܝܠܗ. ܦܐ ܪܒܝ، مجلة نواطير سكرتير تحرير ܝܢ ܗܘܐ، ورئيس تحرير ܕܝܕܗ ܝܘܕܥܝܐ ܘܡܚܘܪܐ ܪܒܝ نمرود قاشا. ܐܗܘ ܘܪܒܝ نمرود، ܝܥܢܝ ܚܕ ܝܘܕܥܝܐ ܪܒܐ ܝܠܗ ܒܓܕܝܕܐ، ܘܐܝܬ ܠܗ ܚܕ ܫܘܦܐ، ܘܝܥܢܝ ܐܚܢܝ ܒܓܕܝܕܐ ܡܥܬܡܕܚ ܠܗ ܝܘܕܥܝܐ ܪܒܐ. ܝܠܗ ܚܕ ܐܢܫܐ معطاء، ܘܝܗܘܐ ܐܪܚܐ ܓܘ ܕܐܘܐ ܚܘܪܙܐ، ܐܦ ܗܘ ܪܒܐ ܐܝܬ ܐܝܩܪܐ ܒܓܘܗ ܪܒܝ نمرود. ܐܝ، ܪܒܝ نمرود. ܘܫܠܡܝ ܘܐܝܩܪܝ ܡܢ ܕܐܟܐ ܡܐܬܝܪܝܬܐ ܕܐ نمرود قاشا. ܒܣܝܡܐ، ܪܒܝ نمرود. ܗܘܝ ܒܣܝܡܐ. ܐܝܬ ܗܘܐ ܐܚܪܬܐ مجلة، ܡܓܠܬܐ ܫܡܗ المثقف السرياني. ܐܕܝ ܐܝܟܐ ܝܗܘܐ؟ ܒܩܢܛܪܘܢ ܣܘܪܝܝܐ ܕܐܡܢ ܡܪܕܘܬܐ ܒܓܕܝܕܐ. ܐܢܐ ܝܢ ܗܘܐ ܡܕܒܪܢܐ، رئيس تحرير ܕܝܕܗ. ܐܢܝ ܘܢܡܪܘܕ ܩܫܐ سكرتير تحرير ܝܗܘܐ. ܦܐܚܢܝ تبادل أدوار. ܐܚܢܝ ܦܠܚ ܠܢ ܒܚܕܕܐ، ܟܠܢ تبادل أدوار، ܒܣ ܢܝܫܢ ܕܝܕܢ ܚܕ ܝܗܘܐ. ܘܚܡܬܐ ܡܢ ܡܘܩܕ ܘܚܡܐ. ܘܓܪܚܫܚ ܗܘܐ، ܘܡܛܚ ܗܘܐ ܠܡܢܕܝ ܕܟܒܥܚ ܗܘܐ ܠܗ. ܘܟܡܐ ܐܝܒܢ ܦܪܣܚ ܡܪܕܘܬܐ ܘܠܫܢܢ، ܡܣܒܒ ܐܕܝ ܡܓܠܬܐ ܐܗܝ ܗܘܐ ܒܬܪܝ ܠܫܢ̈ܐ، ܠܫܢܐ ܣܘܪܝܝܐ ܡܥܪܒܝܐ ܘܠܫܢܐ ܥܪܒܝܐ. ܡܥܪܒܝܐ، ܣܘܪܝܝܐ ܡܥܪܒܝܐ ܘܠܫܢܐ ܥܪܒܝܐ. ܪܒܐ ܨܦܝܝ، ܡܢܬܝܬܐ ܐܡܝܢܬܐ ܒܚܝܠܐ ܕܐܠܗܐ ܪܒܝ، ܐܦܢ ܦܐܪ̈ܐ ܕܡܩܪܘܒܐ ܝܠܗ ܓܘ ܕܐܝܐ ܡܙܠܬܐ ܒܬ ܦܝܫܝ ܘܒܬ ܗܘܐ ܠܗܘܢ ܚܕ ܡܥܬܪܬܐ ܐܝܓܢܐ ܩܐ ܣܦܪܘܬܐ ܣܘܪܝܝܬܐ. ܫܘܐܠܐ ܕܐܬܐ ܪܒܝ ܝܠܗ ܬܠܬܐ ܣܗܡ̈ܐ، ܬܠܬܐ أجزاء، ܝܥܢܝ ܡܨܬ ܒܟܪܝܘܬܐ. ܣܗܡܐ ܩܕܡܝܐ إنه ܦܪܝܣܬܐ، منشورات ܡܐ ܐܝܬܘܟ طبيعة، مطبوعة، ومضامين ܕܝܗ. ܣܗܡܐ ܕܬܪܝ ܡܫܘܬܦܝܬ̈ܐ ܐܢܢܩܝ̈ܐ، المشاركات المهمة، أهم المشاركات ܕܐܝܬܘܟ ܓܘ مهرجانات ܘܫܪܟܐ. ܘܣܗܡܐ ܕܬܠܬܐ ܡܢ ܕܐܘܐ ܫܘܐܠܐ ܡܐ ܕܩܢܝܐ ܡܢ ܫܘܟܢ̈ܐ، على ماذا تحصلت من جوائز، شهادات تقديرية. ܪܒܝ، ܐܢܐ ܟܬܒܐ ܕܐܝܬܠܝ، ܟܬܒܐ ܩܕܡܝܐ ܒ1990 ܫܡܗ قديس في غابة الرماد. ܗܕܐ ܟܡ ܚܟܝ ܗܘܐ عن ܣܗܕ̈ܐ، ܣܗܕ̈ܐ ܕܒܓܕܝܕܐ، ܘܐܚܘܢܝ ܡܝܬ ܗܘܐ ܠܗ ܒܫܢܬܐ ܕ1983. ܗܘ ܟܡ ܫܒܩ ܠܝ ܘܡܚܣܢ ܫܘܬܘܟ ܘܡܚܣܢ ܟܠܝܗܝ ܣܗܕ̈ܐ ܕܝܕܢ ܒعراق، ܐܢ ܣܘܪ̈ܝܐ ܘܐܢ ܟܠܝܗܝ ܥܝܪ̈ܩܝܐ. فܗܕܐ ܟܡ ܫܒܩ ܠܝ ܕܟܬܒܢܐ، فܟܠܗ ܝܥܢܝ ܡܠܝܐ ܐܘܩܢܐ ܝܗܘܐ، ܘܝܥܢܝ ܡܪܝܪܘܬܐ ܘܗܕܟ، ܘܠܐ ܐܢܫ̈ܐ ܕܗܕܐ ܟܬܒܐ ܩܕܡܝܐ ܙܕܝܪܐ ܒܒܓܕܝܕܐ. ܝܥܢܝ مجموعة شعرية الأولى ܕܦܠܛ ܠܗ ܒܒܓܕܝܕܐ، ܐܗܝ ܝܗܘܐ قديس في غابة الرماد ܘܕܝܕܝ ܝܗܘܐ. ܚܒܪ̈ܘܬܝ ܒܘܫ ܪܒܐ ܡܢܝ، ܠܐ ܟܡ ܝܦ، ܠܐ ܟܝܕܥܢ ܐܢܐ، ܝܥܢܝ مغامرة ܝܗܘܐ، ܠܐ ܟܝܕܥܢ. ܒܣ، ܝܗܘܐ طموح، ܝܗܘܐ تحدي للصعاب. ܐܝ ܪܒܝ، ܙܕܥ ܠܝ ܪܘܚܝ ܐܢܐ، ܘܪܒܝ شاكر ܐܠܗܐ ܡܢܚ ܠܗ ܐܡܝܪܗ ܐܗܝ ܥܒܕ ܠܘܟ ܡܢܕܝ ܪܒܐ، ܘܐܚܢܝ ܠܐ ܟܡ ܝܒܢ ܕܥܒܕܚ ܠܗ ܡܩܡܝ ܡܢܢ، ܡܦܠܛ ܠܘܟ ܟܬܒܐ. الجرأة مطلوبة عند الشاعر والأديب بشكل عام. ܐܝ ܪܒܝ. ܗܕܐ ܚܕ. ܐܚܪܢܐ ܟܬܒܐ 1987، جراح لسفر لم يكتب. ܘܐܚܪܢܐ ܫܡܗ أناهيد. أناهيد ܫܡܐ ܕحبيبتي ܝܠܗ ܝܥܢܝ. ܘܕܐܗܐ ܐܡ ܕܝܠܝ ܝܠܗ، ܐܝ ܟܡ ܥܒܕܢ مجموعة شعرية ܟܡ ܚܟܝܐ عن حبه. ܟܠܗ ܟܡ ܚܟܝܐ عن حبه، ܘܟܬܒܐ ܠܗ ܥܢܗ نقاد ومن ضمنها ܪܒܝ شاكر، ودكتور محمد صابر عبيد وخليل شكري هياس ܘܐܚܪܢܐ. ܚܪܬܐ ܚܕ ܡܢܕܝ ܟܡ ܡܦܨܚ، ܥܒܕ ܗܘܐ ܠܝ ܚܕ قرص ܟܡܝܠ ܟܠܬܐ ܕܒܓܕܝܕܐ ܒܣܘܪܬ. ܡܫܘܚܝܬܐ ܝܗܘܐ ܒܚܕ قرص، ܐܢܝ ܟܡ ܣܓܠܚ بإذاعة آشور ܒܒܓܕܝܕܐ. ܓܘ ܒܓܕܝܕܐ. ܪܒܝ ܢܘܐܝܠ ܦܘܠܘܣ، ܫܠܡܐ ܚܘܒܝ ܩܪܝ ܩܕܠܗ. ܐܗܘ ܟܡ ܫܓܥ ܠܝ ܠܗܕܐ ܡܢܕܝ، ܘܐܡܝܪܗ ܐܢܝ ܡܫܘܚܝܬܐ ܫܒܘܩ ܐܚܢܝ ܕܡܦܠܛܚ ܒܚܕ قرص. فܗܕܐ ܚܕ ܡܢܕܝ ܪܒܐ ܝܗܘܐ، ܘܡܚܟܝ ܠܝ عن ܟܠܝܗܝ، عن ܕܫܬܐ ܕܢܝܢܘܐ وعن ܣܘܪܝܬܘܬܢ ܘܐܬܪܢ، ܘܝܥܢܝ ܒܣܘܪܬ، ܠܐ ܒܠܫܢܐ ܣܘܪܝܝܐ ܐܨܠܝܐ. ܪܒܐ ܨܦܝܝ. اللغة المحكية. اللغة المحكية. ܐܚܪܢܐ ܟܬܒܐ أناشيد البرتقال، ܗܕܐ ܦܠܛ ܠܗ ܒدمشق. ܗܕܐ ܗܡ ܫܩܠ ܠܗ ܫܘܦܐ ܪܒܐ ܒ2012. ܘܫܩܠ، ܘܐܝܬ ܗܘܐ ܠܝ ܕܣܡܩܐ ܕܘܪܕܐ ܕܐܪܥܐ، لاحمرار ورد الأرض، ܐܕܝ ܟܡ ܥܒܕܐ ܠܗ ܡܕܒܪܢܘܬܐ ܓܘܢܝܬܐ ܒܐܩܠܝܡܐ ܕܟܘܪܕܣܬܢ، ܐܟܐ ܕܐܠܗܐ ܡܚܣܝ ܠܗ ܪܒܝ دكتور سعدي المالح. ܡܕܒܪܢܘܬܐ ܓܘܢܝܬܐ ܕܡܪܕܘܬܐ ܘܐܡܢ ܣܘܪܝܝܬܐ. العام للثقافة والفنون السريانية ܒܐܩܠܝܡܐ. ܒܥܕܢܐ ܝܗܘܐ ܡܚܘܣܝܐ دكتور سعدي المالح. ܐܠܗܐ ܡܚܣܝ ܠܗ دكتور سعدي المالح، ܟܡ ܫܓܥ ܠܢ ܐܡܝܪܗ ܐܚܬܘ ܓܪܓ ܐܚܢܝ ܕܡܣܥܕܚ ܘܬܝܒܚ ܘܕܟܬܒܝܬܘܢ ܒܠܫܢܐ ܕܐܒܗ̈ܬܟܘܢ ܘܣܒܘ̈ܬܟܘܢ. ܦܐ ܐܠܗܐ ܡܚܣܝ ܠܗ ܟܠ ܓܘ ܡܚܕܗܐ. ܘܐܚܪܢܐ ܟܬܒܐ ܦܠܛ ܠܗ، ܫܡܗ قطار العمر. ܗܕܐ ܟܬܒܐ، ܗܕܐ ܫܩܠ ܠܗ ܫܘܦܐ ܪܒܐ. ܥܒܕ ܠܝ ܚܕ ܪܡܫܐ ܡܚܪܝܐ ܒܡܘܨܠ. ܘܥܒܕ ܠܝ ܐܚܪܢܐ ܪܡܫܐ ܒܦܪܢܣܐ، ܘܥܒܕ ܠܝ ܪܡܫܐ ܒܥܢܟܒܐ. ܫܩܠ ܠܗ ܫܘܦܐ ܪܒܐ ܗܕܐ، ܘܐܢܐ ܦܨܝܚܐ ܝܘܢ ܠܗܕܐ ܡܢܕܝ ܕܝܕܝ، ܡܐ ܡܚܟܐ ܗܕܐ ܟܬܒܐ. ܪܒܐ ܨܦܝܝ ܪܒܝ. ܘܕܐܗܐ ܡܘܬܝܬܐ ܝܠܗ ܡܢܘܟ ܒܣ ܩܕ ܡܚܙܬ ܛܠܢ، ܝܢ ܝܠܗ ܫܘܟܢܐ ܩܐ برنامج، ܝܥܢܝ ܚܘܪܙܐ ܩܐ ܚܘܪܙܐ؟ ܬܝܒܚ ܗܘܐ ܗܕܐ، ܗܘ ܫܘܟܢܐ ܩܕܠܟܘܢ. ܘܚܕ ܡܢܕܝ ܪܒܐ ܕܝܢ ܦܨܝܚܐ ܒܓܘܗ، ܢܩܠܐ ܩܕܡܝܬܐ ܟܦܠܛ ترجمان الشعر السرياني المعاصر. لأن ܐܚܢܝ كان ܟܙܠܢ المكتبات ܒܐܘܪܘܦܐ، ܟܠܝܗܝ ܒفرنسا، ܒهولندا، ܒܐܠܡܢܝܐ، ܒܟܠܝܗܝ 21 ܝܢܐ بالاتحاد الأوروبي، 21 ܕܘܠܬܐ، ܠܐ ܚܙܬ شعر سرياني معاصر مترجمة الفرنسي. فنقلة ܩܕܡܝܬܐ ܝܠܗ، ܐܝ ܕܟܡܬܪܓܡܚ ܠܗ، الشعر السرياني المعاصر ܠܫܢܐ ܕܠܒܕ ܡܗܝ متلقي فرنسي، ܕܝܕܥ ܡܢܝ ܝܘܚ ܐܚܢܝ. ܐܝܬܠܝ ܚܕ ܣܪܢܐ، ܚܕ محور ܒܘܬ ܕܐܘܐ ܢܘܩܙܐ ܦܪܝܫܐܝܬ. ܡܚܟܚ. ܕܝܕ ܬܚܒܐܝܬ، ܡܚܟܚ ܪܒܝ ܡܝܩܪܐ. ܘܝܥܢܝ ܐܢܐ ܡܢ متابعة ܕܝܝ ܩܐ، ܐܡܪܚ ܫܪܒܐ ܕܚܝ̈ܐ، ܡܙܠܬܐ ܕܡܝܩܪܘܬܘܟ ܣܝܒܝ، ܚܕܟܡܐ ܫܘܟܢ̈ܐ ܚܫܒܢ ܩܢܝܐ ܘܬ، ܫܘܟܢ̈ܐ ܫܩܠ ܠܝ جوائز تقديرية، مهرجان المربد، مهرجان المتنبي، جواهري، ܟܠܝܗܝ ܥܕܥܐܕܐ ܕܐܟܐ. ܘܚܢܐ ܡܢܕܝ ܟܝܒܢ ܕܝܕܬ ܠܗ، ܐܢܐ ܟܝܢ ܗܘܐ ܡܫܬܪܟܐ ܒܚܕ ܥܕܥܐܕܐ، مهرجان جرش الدولي ܓܘ ܐܘܪܕܘܢ. ܓܘ ܐܘܪܕܘܢ، ومهرجان فحيص الدولي أيضا ܬܡܐ، ومهرجان بيروت الدولي بلبنان، ومهرجانات ܪܒܐ ܒܪܘܡܐ بإيطاليا، مهرجان ربيع الشعراء الدولي بباريس، ومهرجان برلين الدولي بألمانيا. وأمسيات شعرية ܕܟܝܢܐ فرنسا، كان ܒܡܕܝܢܬܐ ܕܝܢ ܓܘܗ ܒܠܝܘܢ، ܘܒܟܠܝܗܝ مدن ܕܟܝܢܐ فرنسا ܡܫܬܪܟܢ ܘܗܠ ܕܐܗܐ ܟܝܢ ܡܢܗ. ܚܘܠܡܢܐ ܛܒܐ ܘܚܝ̈ܐ ܝܪ̈ܝܟܐ ܘܡܫܘܬܦܝܬ̈ܐ ܐܬܝܢ̈ܐ ܪܒܐ ܘܛܒ̈ܐ ܘܒܣܝܡ̈ܐ. ܪܒܝ ܡܝܩܪܐ، ܐܢܐ ܐܦܢ، ܝܥܢܝ، ܐܡܝܪܝ ܓܘ ܥܘܬܕܐ، ܓܘ مقدمة، ܡܝܩܪܘܬܘܟ ܝܘܬ ܐܝܟ ܓܠܝܘܢܝܐ، ܐܝܟ ܟܬܘܒܐ، ܐܝܢܐ ܐܢ ܝܗܒܬܝ ܦܣܣܐ، ܐܢ ܡܣܡܚܬܝ، ܣܡܐ ܙܘܕܐ ܓܘ ܕܐܘܐ ܣܘܕܐ ܒܟܠܢ ܓܒܐ ܕܬܪܝ ܣܪ̈ܢܐ، محورين، ܒܙܘܕܐ، ܡܚܪܐ، الشعر، ܘܬܪܓܡܬܐ، الترجمة. دقيقة ܕܒܐܬܝܐ ܝܠܗ. ܐܝܢܐ ܚܫܒܢ ܗܕܝܐ ܡܛܐ ܠܗ ܥܕܢܐ ܕܡܫܪܚ ܒܡܚܪܐ، ܡܫܡܥܬ ܠܢ ܚܕ ܡܢܕܝ، ܪܒܝ ܥܙܝܙܐ. ܒܣܘܪܬ. ܘܒܘ ܠܫܢܐ ܕܟܒܬ ܡܛܐ ܘܡܐ ܫܦܝܪ ܐܢ ܗܘܐ ܒܣܘܪܬ. ܒܣܘܪܬ. ܡܛܐ ܘܡܐ ܫܦܝܪ. ܒܣܘܪܬ، ܕܠܒܕ ܠܫܢܐ ܕܐܒܗ̈ܬܢ ܘܣܒ̈ܬܢ. ܓܪܓ ܐܚܢܝ ܚܕ ܡܢ ܣܛܘܟܣܐ، عناصر ܕܗܝܝܘܬܢ ܝܠܗ، ܕهوية ܕܝܢ ܝܠܗ، ܪܒܝ. ܦܪܝܫܐܝܬ ܐܚܢܝ ܕܝܘܚ ܦܝܫܢ̈ܐ ܓܘ ܐܬܪܐ ܕܒܝܬ ܢܗܪܝܢ. ܒܬ ܩܪܝܢ ܠܐܬܪܝ. ܐܬܪܝ ܝܐ ܐܬܪܝ. ܟܠܝܗܝ ܐܢܫ̈ܐ ܟܐܡܪܝ ܟܡܙܒܢܘܟ ܘܟܡܙܒܢܬ ܠܝ. ܠܐ ܥܪܩ ܠܝ ܒܬܪ ܠܚܡܐ، ܒܕܡ ܣܢܝܩܐ ܝܢ ܗܘܐ ܠܚܐܪܘܬܐ. 40 ܫܢ̈ܐ ܟܬܒ ܠܝ ܚܕܠܘܟ ܡܫܘܚܝܬܐ، ܡܥܝܛ ܠܝ ܒܫܡܘܟ ܘܣܗܕ ܠܝ ܚܕܠܘܟ ܘܪܚܫ ܠܝ ܒܐܘܪܚܘܟ. ܝܩܕ ܠܝ ܒܢܘܪܐ ܕܩܝܛܘܬܐ، ܓܝܠܢ ܠܩܝܡܬܐ ܕܬܘܢܝܬܘܟ. ܦܠܛ ܠܝ ܫܘܠܚܝܐ ܡܢ ܒܝܬܝ، ܡܒܬܪ ܡܐ ܕܬܒܪܗܢ ܓܘ ܦܦܝ. ܫܒܘܩ ܠܝ ܝܐ ܐܬܪܝ، ܫܒܘܩ ܠܝ ܕܚܙܝܢ ܒܪܚܘܕܝ ܕܐܟܝ ܦܝܫܠܗ ܣܗܪܐ ܕܡܐ. ܫܒܘܩ ܠܝ ܕܣܪܩܢ ܟܘܣܐ ܕܫܡܫܐ ܒܒܢܓܐ ܕܣܬܘܐ. ܡܙܘܪܘܬܝ ܟܒܚܢ ܗܘܐ ܐܠܘܟ ܕܠܐ ܕܡܥ̈ܐ ܘܕܠܐ ܩܠܐ. ܡܘܬܐ ܓܪܚܫ ܗܘܐ ܒܬܪܝ ܘܥܝܢ̈ܐ ܦܬܝܚ̈ܐ. ܟܚܠܡ ܗܘܐ ܕܢܚܪ ܗܘܐ ܠܝ. ܕܟܝܬܐ ܛܠܢܝܬܐ ܕܕܩܠܬ. ܐܝܟܡܐ ܢܩܡ ܢܩܠܬܐ، ܚܕܝܪ̈ܐ ܚܕܪ̈ܘܢܝ ܡܘܬܐ، ܘܒܝܠ ܕܡܚܠܦ ܩܠܝ ܘܫܡܝ ܘܠܐ ܟܡܝܒܐ. ܡܣܒܒ ܫܡܝ ܐܬܪܝ ܝܠܗ ܘܩܠܝ ܒܝܬ ܢܗܪܝܢ ܝܠܗ. ܣܒܝܪܝ ܠܨܗܘܐ ܘܠܟܦܢܐ، ܘܠܐ ܟܦܠ ܚܨܝ ܕܢܘܟܪܝܐ. ܛܒܐ ܘܫܦܝܪܐ. ܠܣܦܬܐ ܕܡܘܬܐ ܪܥܫ ܠܝ ܕܚܪܣ ܬܘܢܝܬܝ ܪܒܝ. ܘܕܝܩܕ ܠܗ ܒܓܕܘܬܐ ܕܬܫܥܝܬܐ، ܩܕܡܬܐ ܕܚܘܫܒܐ، ܗܝܓܗ ܕܒܟܝ ܠܗ ܐܪܥܐ، ܠܟܠܝܗܝ ܚܠܡܐ ܕܝܗ ܗܘܐ ܩܛܝܦܝ ܠܐܝܘܐ. ܐܢܐ ܝܘܢ ܫܪܝܪܘܬܐ ܘܚܡܐ ܘܕܡܥܐ ܕܕܥܬܐ ܕܚܝ̈ܐ. ܟܬܘܢܐ ܫܘܚܝܬܝ ܒܕܡܝ، ܕܙܒܢܐ ܕܟܡܫܬܝ ܠܝ ܐܘܩܢܐ، ܘܡܘܩܕ ܠܗ ܘܪܝܕܝ ܘܫܠܩ ܠܗ ܛܦܪܬܝ. ܐܝܟܐ ܦܝܫܠܘܟ ܝܐ ܐܬܪܝ؟ ܐܝܡܘܪܝ ܐܝܟܐ ܦܝܫܠܘܟ ܝܐ ܐܬܪܝ؟ ܟܝܢ ܓܝܠܢ ܐܠܘܟ ܒܢܘܟܪܝܬܘܬܐ ܟܠܝܗܝ ܕܘܠܬܐ، ܒܝܢܬ ܛܪܦܐ ܕܐܝܠܢܐ، ܒܝܢܬ ܡܝܐ، ܠܐ ܝܘܢ ܚܙܝܢܘܟ. ܣܢܝܩܐ ܝܘܢ ܕܚܦܩܢܝܘܟ ܒܝܢܬ ܐܝܕܬܝ. ܚܘܚ ܠܗ ܐܠܝ، ܠܐ ܒܘܫ ܟܝܕܢ ܪܚܘܩܐ ܝܘܬ ܝܐ ܩܪܝܒܐ ܝܘܬ ܡܢܝ. ܝܒܫܢ ܕܡܥܝ، ܟܒܟܝܢ ܐܠܘܟ ܠܝܠܐ ܘܝܘܡܐ، ܟܗܝܠܗ ܣܒܪܐ، ܟܗܝܠܗ ܣܒܪܐ ܘܦܝܫܠܗ ܫܡܝܐ ܕܠܐ ܓܘܘܟ. ܚܝ، ܒܣܡܐ ܓܢܘܟ ܪܒܝ، ܒܣܡܐ ܓܢܘܟ ܒܫܪܪܐ، ܝܥܢܝ ܪ̈ܓܫܐ عميقة، مشاعر عميقة ܘܨܘܪ̈ܝܬܐ ܫܦܝܪ̈ܐ ܘܪܓܫܢ ܒܦܬܐ ܕܡܝܩܪܘܬܘܟ ܚܕ تأثر ܗܘܐ ܠܗ، ܫܒܩ ܠܝ ܡܒܩܪܢ ܬܘܬܒܘܬܐ، الغربة، ܘܡܥܒܕܢܘܬܐ، تأثير ܕܝܗ ܥܠ ܣܦܪܐ، تحديداً على الأديب، ܡܣܝܡܢܐ ܝܠܗ إيجابي ܝܢ ܡܪܝܡܢܐ سلبي؟ ܘܐܪܐ هل ܐܘܐ مفهوم أنه المعاناة تولد الإبداع ܝܠܗ ܫܪܝܪܐ حقيقي؟ ܐܝ ܪܒܝ. ܫܪܝܪܘܬܐ، ܢܘܟܪܝܬܘܬܐ ܐܝܒܗ ܐܘܩܢܐ، ܘܐܝܒܗ ܥܣܩܐ، ܘܡܐ ܕܟܐܡܪܬ ܐܝܒܗ. ܒܣ ܢܘܟܪܝܬܘܬܐ ܕܐܟܝ ܕܐܡܝܪܘܟ ܡܢ ܩܡܝ ܚܢܘܐ، ܐܝܒܗ ܡܢܕܝܢ̈ܐ إيجابية ܘܐܝܒܗ ܡܢܕܝܢ̈ܐ سلبية. ܐܝܒܗ ثورة، ܐܝܒܗ نجاح، ܐܝܒܗ ܒܪܝܘܬܐ، ܐܝܒܗ إبداع. ܡܕܦܢܐ ܐܚܪܬܐ، ܐܝܒܗ ܡܚܢܝܬܐ، ܝܥܢܝ ܡܢ ܐܬܪܐ. ܟܬܚܪܬ ܐܬܪܐ، ܟܬܚܪܬ ܝܡܬܘܟ، ܟܬܚܪܬ ܚܒܪ̈ܘܬܘܟ، ܟܬܚܪܬ ܟܠ ܡܢܕܝ ܕܝܠܗ، ܘܟܪܝܐ ܠܘܟ ܒܟܝܬܐ ܟܡܐ ܚܟܢܝ. ܝܥܢܝ ܒܥܝܬ ܕܒܟܬ، ܘܐܡ ܕܟܬܒܬ ܡܫܘܚܬܘܟ، ܚܘܚܝ ܕܡܥܘܟ ܒܦܪܨܘܦܐ ܕܬܘܢܝܬܘܟ. ܐܢܐ ܪܥܫ ܠܝ ܒܚܕ تأثر ܓܘ ܩܪܝܬܘܟ ܠܕܐܢܝ ܣܪ̈ܛܐ، ܠܕܐܢܝ سطور، ܠܕܐܝܐ ܡܫܘܚܬܐ. ܘܐܢ ܝܗܒܬ ܠܗ ܡܣܣܐ ܪܒܝ ܗܕܝܐ ܥܕܢܐ ܝܠܗ ܫܩܠܚ ܚܕ ܡܢܝܚܬܐ، ܚܕ ܦܨܠܐ ܘܚܪܬܐ ܒܬ ܕܥܪܚ. ܣܘܕܐ ܗܘܐ ܠܗ كبيرة حلوة، ܒܣܝܡܐ. ܒܣܝܡܐ ܪܒܝ. ܚܙܝܢ̈ܐ ܡܝܩܪ̈ܐ، ܒܗܘܐ ܠܢ ܚܕ ܦܨܠܐ، ܚܕ ܡܢܝܚܬܐ ܟܪܝܬܐ ܘܚܪܬܐ ܒܬ ܕܥܪܚ ܡܢܕܪܫ. ܦܘܫܘܢ ܥܡܢ. ܡܢܕܪܫ ܕܥܪܚ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ ܠܬܡܡܬܐ ܕܐܗܐ ܚܠܩܬܐ ܡܢ ܚܘܪܙܐ ܕܣܘܕܐ ܕܝܠܢܝܐ، ܟܕ ܐܪܚܢ ܝܠܗ ܟܬܘܒܐ ܘܓܠܝܘܢܝܐ ܘܡܬܪܓܡܢܐ ܘܡܚܘܪܐ ܬܘܬܒܐ ܡܝܩܪܐ ܘܥܕܠܐ ܐܠܝܐ. ܪܒܝ ܡܝܩܪܐ، ܡܢܕܪܫ ܒܫܝܢܐ ܒܡܝܩܪܘܬܘܟ ܓܘ ܕܐܗܐ ܣܘܕܐ، ܣܗܡܐ ܩܕܡܝܐ ܒܣܝܡܐ ܝܗܘܐ. ܐܢܐ ܟܠܢ ܟܣ ܚܕܟܡܐ ܢܘܩܙ̈ܐ، ܐܝܓܗ ܕܩܪܝܬ ܗܘܐ ܡܫܘܚܬܐ ܕܝܕܘܟ ܒܣܘܪܝܬ، ܓܘ ܣܗܡܐ ܩܕܡܝܐ ܚܙܐ ܠܝ ܛܪܦܐ ܕܝܗܘܐ ܒܐܝܕܘܟ، ܐܝܢܝ ܐܠܗ ܝܗܘܐ ܓܪܫܘܢܝ. ܟܬܝܒܐ بالخط العربي. ܐܝܐ ܚܕ. ܐܝ ܕܬܪܝ، ܡܝܩܪܘܬܘܟ ܝܘܬ ܒܪܘܢܐ ܕܒܓܕܝܕܐ ܣܘܪܝܝܬܐ. ܐܝܐ ܬܪܝ. ܐܝ ܕܬܠܬܐ، ܐܢܐ ܓܘ ܫܪܒܐ ܕܚܝ̈ܐ، السيرة الذاتية ܕܡܝܩܪܘܬܘܟ، ܩܪܐ ܠܝ ܚܕ ܢܘܩܙܐ أنه ورد اسم الشاعر وعد الله إيليا في معجم المؤلفين السريان، للمؤلف الأستاذ الدكتور صباح نوري المرزوق. مرزوق، نعم. ܠܐܟܐ ܐܘܐ ܒܘܩܪܐ، ܟܠ ܐܝܡܢ ܕܗܘܐ ܐܪܚܝ ܣܦܪܐ ܡܢ ܒܢܝ̈ ܥܡܢ ܣܘܪܝܐ ܡܒܩܪܢܗ، ܡܢܝ ܝܠܗ ܣܦܪܐ ܣܘܪܝܝܐ؟ من هو الأديب السرياني الذي يكتب بالسريانية، ܝܢ الذي يكتب عن الأدب أو التراث السرياني؟ ܡܝܩܪܘܬܘܟ ܣܗܡܐ ܙܘܕܐ ܕܐܡܪܚ إصدارات ܕܡܝܩܪܘܬܘܟ ܝܠܗ بالعربية وبالفرنسية بحكم إجادتك اللغة. ܘܚܫܒܢ ܐܝܬܘܟ ܚܕܟܡܐ ܡܘܫܚܬ̈ܐ ܒܣܘܪܝܬ، ܐܝܢܐ ܒܩܠܐ، ܠܐ ܒܟܬܒܬܐ. ܐܝܬ ܚܕ ܟܬܒܐ ܪܒܝ. ܒܣܘܪܝܬ ܟܬܝܒܐ؟ ܐܝ، ܒܣܘܪܝܬ. ܒܥܝܢ ܪܒܝ ܡܢܗܪܬ ܠܝ ܚܕ ܡܢܕܝ ܒܘܬ ܕܐܘܐ مفهوم، إنه ܡܢܝ ܝܠܗ ܣܦܪܐ ܐܘ ܡܚܘܪܐ ܣܘܪܝܝܐ. وأكيد ܝܥܢܝ ܝܠܗ ܐܘ ܕܟܬܒ ܣܘܪܝܬ، لأن الأدب لغة. ܦܡܝ ܝܠܗ، ܝܥܢܝ، ܡܥܝܪܢܘܬܐ، ملاحظات ܐܝܬܘܟ ܓܘ ܕܐܗܐ ܢܘܩܙܐ؟ ܪܒܝ، ܩܕܡ ܗܕܐ ܡܢܕܝ، سمحت لي ܕܐܡܪܢܘܟ ܐܚܢܝ ܐܝܬܠܢ ܚܕ ܡܢܕܝ ܟܡܣܟܪܚ ܠܗ. ܐܚܢܝ ܐܝܬܠܢ ܚܕ كنز، ثروة، ܐܘ ܠܫܢܐ ܣܘܪܝܝܐ. ܠܐ ܟܐ ܝܕܥܚ ܒܓܕܝܕܐ ܟܡ ܩܛܠܐ ܠܢ سياسة تعريب. ܘܐܚܢܝ ܒܙܥܘܪܘܬܢ ܝܠܦ ܠܢ ܟܫܡܫܘܬܐ، ܐܢܐ ܡܟ ܫܡܫܐ ܝܠܦ ܠܝ ܐܘܠܦ ܒܝܬ ܓܘܡܠ ܕܠܬ. ܟܡ ܝܠܦܢ ܟܝܕܥܢ ܕܚܕܡܢ ܒܠܫܢܐ ܣܘܪܝܝܐ، ܟܝܕܥܢ ܕܟܬܒܢ، ܒܣ ܟܬܒܬܝ ܝܩܘܪܬܐ ܝܠܗ. ܠܐ ܒܥܝܬ ܕܟܬܒܢ ܒܠܫܢܐ ܣܘܪܝܝܐ ܡܥܪܒܝܐ، فصحى. ܡܐ ܟܬܒܢ ܒܓܪܫܘܢܝ ܩܝ، لأن ܐܢܐ ܠܐ ܝܘܢ ܚܙܝܩܐ ܒܠܫܢܐ، لكن ܐܝܡܐ ܝܠܗ ܡܚܘܪܐ ܕܟܐ ܝܕܥ ܕܟܬܒ، ܟܐ ܝܕܥ ܕܩܪܐ، ܘܟܐ ܝܕܥ ܠܫܢܐ، ܘܟܐ ܝܕܥ قواعد، ܘܟܐ ܝܕܥ ܟܠ ܡܢܕܝ، ܐܗܐ ܪܒܝ، ܐܝܒܢ ܕܡܟ ܠܗ ܐܗܘ ܡܚܘܪܐ ܣܘܪܝܝܐ. ܡܚܘܪܐ ܣܘܪܝܝܐ. ܐܚܢܝ ܣܢܝܩܐ ܝܘܚ ܕܝܠܦܚ. ܕܝܠܦܚ ܗܕܐ ܠܫܢܐ، ܘܕܐܗܐ ܦܨܝܚܐ ܝܢܐ ܒܓܕܝܕܐ، ܐܝܬܠܢ ܚܕ ܐܚܘܢܐ ܫܡܗ عصام ياكو. ܗܕܐ عصام ياكو ܟܠ ܡܘܠܦ ܠܫܢܐ ܣܘܪܝܝܐ، ܕܙܥܘܪ̈ܐ ܘܦܠܓܝ̈ܐ ܘܪܒܐ، ܨܘܪ ܐܠܝ ܠܕܪ ܡܪܝ ܦܘܠܘܣ ܚܙܐ ܠܝ 600 ܡܙܘܪ ܘܦܠܓܝܐ ܘܪܒܐ. 600 ܐܢܫ̈ܐ. ܐܟܐ ܟܐ ܝܠܦܝ، ܗܕܐ ܪܒܝ ܚܕ ܡܢܕܝ ܚܠܡܐ ܝܠܗ ܗܕܐ. ܗܕܐ ܐܢܐ ܝܥܢܝ ܠܐ ܝܘܢ ܡܗܝܡܢܐ. ܒܣ ܕܐܗܐ ܕܐܬܐ ܠܝ ܡܐܪܢ ܢܘܟܪܝܬܘܬܐ ܠܐܬܪܐ، ܚܙܐ ܠܝ ܗܕܐ ܡܢܕܝ ܘܐܝܬ ܠܗ ܡܘܠܦܢ̈ܐ ܘܕܐܟܝ ܝܢܐ، ܘܐܝܬ ܠܢ مدرسة ܡܪܝ يعقوب سروجي، مركز ܡܪܝ ܐܦܪܝܡ، ܝܥܢܝ ܚܕ ܡܢܕܝ ܪܒܐ ܝܠܗ. ܦܚܢܝ ܦܨܚܚ ܒܪܒܝ عصام ياكو، ܟܠܝܗܝ ܚܒܪ̈ܘܬܗ، وطبعا ܥܕܬܢ ܡܒܘܪܟܬܐ، ܐܗܝ ܗܡ ܟܠܗ ܦܨܚܬܐ ܕܝܠܗ ܪܒܝ عصام ܓܡܘܠܦ ܝܠܝܢܢ ܠܫܢܐ ܣܘܪܝܝܐ، ܠܫܢܐ ܕܐܒܗ̈ܬܢ ܘܣܒܘ̈ܬܢ. ܪܒܐ ܨܦܝܝ ܪܒܝ. ܗܢܐ ܘܕܝܢ، بمعنى، ܡܢ ܓܒܐ ܩܕܡܝܐ، ܝܥܢܝ ܡܘܕܘܝܐ ܝܘܬ، ܝܥܢܝ ܕܬܘܩܪ إنه ܐܢܢܩܝܘܬܐ ܕܚܕ ܣܦܪܐ ܝܢ ܡܚܘܪܐ ܝܕܥ ܠܗ ܠܫܢܐ ܕܝܗ ܪܒܐ ܨܦܝܝ ܘܟܬܒ ܒܕܝܗ ܪܒܐ ܨܦܝܝ ܘܗܘܐ ܡܗܝܪܐ متمكن ܒܓܘܗ، ܘܗܘܐ ܝܘܢܝܫܝ ܘܒܣܡܐ ܓܢܘܟ ܪܒܝ. ܡܢ ܓܒܐ ܐܚܪܢܐ أيضا ܦܪܣܬ ܝܠܗ ܩܕ ܡܩܪܘܒܚ ܚܕ ܫܠܡܐ ܕܚܘܒܐ ܘܐܝܩܪܐ ܪܒܐ ܪܒܐ ܓܘܪܐ ܩܐ ܪܒܝ عصام ياكو، فعلا ܚܕ جهود ܪܒܐ متميز ܝܠܗ ܥܒܕܐ ܠܗ، ܘܐܢܐ، ܝܥܢܝ، ܐܝܬ ܠܝ ܣܒܪܐ ܡܛܐ ܡܫܦܝܪ ܗܘܐ ܚܕ ܝܘܡܐ ܐܪܚܐ ܓܘ ܕܐܗܐ ܚܘܪܙܐ. ܡܚܘܪܐ ܡܝܩܪܐ ܘܥܕܠܐ ܐܠܝܐ، ܘܡܬܪܓܡܢܐ ܡܝܩܪܐ ܘܥܕܠܐ ܐܠܝܐ، ܣܒܒ ܗܕܝܐ ܡܫܢܢ ܒܘܬ ܬܪܓܡܬܐ، الترجمة. ܪܒܝ، ܗܕܝܐ ܐܚܢܢ ܐܝܬܠܢ ܚܕ ܬܩܝܠܘܬܐ، معادلة، ܡܠܘܐܐ ܕܡܬܪܓܡܬܐ ܕܣܦܪܘܬܐ ܘܡܚܪܐ ܕܝܠܢܝܬܐ، الشعر تحديدا. ܐܝܐ ܬܩܝܠܘܬܐ، معادلة، ܡܐ ܝܠܗ ܒܐܡܪܐ؟ ܡܢ ܚܕ ܓܒܐ ܒܐܡܪܐ ܝܠܗ ܐܢܢܩܝܬܐ ܝܠܗ ܬܪܓܡܬܐ، الترجمة ضرورية ܕܡܢܛܘܚ، لكي نوصل ܐܕܐ ܕܝܢ، ܣܦܪܘܬܐ، ܡܪܕܘܬܐ، حضارة ܕܝܢ للشعوب الأخرى، للأقوام الأخرى، حتى يطلعون على ما عندنا من أدب وثقافة وبالتالي حضارة. من جهة. ܐܝܢܐ ܡܢ ܓܒܐ ܐܚܪܢܐ ܪܒܝ، ܐܝܐ ܬܪܓܡܬܐ ܐܢ ܩܨܐ ܩܠܠ ܠܐ ܗܘܐ ܠܗ ܓܘܗ دقة، ܚܕ ܚܒܪܐ تغير بالترجمة، تغير المضمون. ܘܐܬܝ ܕܬܪܓܡ مشاعر ܐܢ ܗܘܐ موضوع ܕشعر. ܘܐܝܬܢ ܚܕ مفهوم ܒܐܝܐ حالة ܐܡܪ ܡܬܪܓܡܢܐ ܝܠܗ خاين، خائن المترجم. فܕܐܟܝ توازن ܐܝܐ معادلة؟ ܐܝ ܒܘܩܪܐ ܪܒܐ ܝܠܗ ܘܡܣܬܐܗܠ إجابة ܪܒܬܐ. ܫܩܘܪܐ ܥܬܘܬܘܟ ܪܒܝ. ܪܒܝ، ܐܚܢܝ ܡܩܡܝ ܡܐ ܕܡܚܟܚ عن خيانة وأمانة ܕنص أو ܕقصيدة أو ܕرواية، ܐܝ ܡܢܕܝ ܕܟܐܬܐ ܠܬܪܓܘܡܐ ܡܠܫܢܐ ܥܪܒܝܐ ܠܦܪܢܣܝܐ، ܡܠܫܢܐ ܐܣܦܢܝܐ، ܝܥܢܝ ܟܠ ܠܫܢܐ. ܟܠ ܡܢ ܠܫܢܐ ܠܫܢܐ ܓܘܢܐܝܬ. ܐܚܢܝ ܠܐ ܢܫܚ، ܐܝܬܠܢ ܚܕ إرث ܪܒܐ ܘܡܥܬܙܚ ܒܓܘܗ. ܐܡ ܕܟܗܘܚ مؤتمرات ܬܡܐ، ܝܥܢܝ كان ܒܦܪܢܣܐ، كان ܒܚܢ ܕܘܠܬܐ، ܓܪܘܚ ܒܐܢܝ عمالقة ܪܒܐ ܕܝܕܢ ܣܘܪܝܢ. ܟܪܚ ܠܗ ܡܐܦܪܝܡ السرياني، ܢܪܣܝ، ܒܪܕܝܨܢ، يعقوب السروجي، يعقوب الرهوي، ابن العبري، سمعان العمودي، إسحاق النينوي، ܘܟܐܬܚ ܠميخائيل الكبير، وبعدين ܟܐܬܚ ܠܐܢܝ ܚܕ̈ܬܐ، ܟܐܬܚ ܐܝܢ ܕܘܬ قواميس ܒܠܫܢܢ، ܡܟ ܐܘܓܝܢ ܡܢܐ، ܬܐܘܡܐ ܐܘܕܘ، ܐܠܦܘܢܣ، ܒܢܝܡܝܢ ܚܕܬܐ ܠܐ ܡܢܚ ܠܗ. ܘܐܝܬܠܢ ܚܢ ܐܢܫ̈ܐ ܗܠ ܕܐܗܐ ܟܐ ܢܓܪܚܫܝ ܒܗܕܐ ܫܘܦܐ، ܐܢܝ ܟܫܩܠܚ تحية ܪܒܝ. ܐܢܝ ܐܢܫ̈ܐ ܒܪܝܟܐ ܝܢܐ. ܦܐ ܐܢܝ ܟܡܐ ܝܦ ܕܡܡܛܐ، ܟܡܐ ܝܦ ܐܢܐ ܝܗܘܐ ܓܫܪܐ، ܠܐ ܒܣ بأدب، ܟܐ ܝܗܘܐ بطب، بهندسة، بالرياضيات، ܒܟܠ علوم، ܟܡܐ ܝܦ ܡܡܛܐ ܡܐܓܪܝܩ، من اللغات السريانية، ܟܡ ترجمي ܦܐ أمناء ܝܗܘܐ. ܚܙܝ، ܡܛܐ ܠܢ الأمناء، لأن ܐܝܬ خيانة ܘܐܝܬ أمانة. ܦܐ ܐܢܝ أمناء ܝܗܘܐ. ܐܚܢܝ ܠܐ ܢܫܚ حنين بن إسحاق، ܗܘ مترجم ܪܒܐ ܝܗܘܐ بعصر العباسي. ܗܕܐ ܐܚܢܝ ܩܝܠܐ ܝܘܚ ܡܟ حنين ܝܥܢܝ. ܘܟܐ ܒܚ، ܠܐ ܡܛܚ ܠܗ، ܒܣ ܐܝܬܠܢ طموح، ܟܐ ܒܚ ܡܛܚ ܠܗ. ܗܘ أمين ܝܗܘܐ ܕܢܣ ܟܢ ܩܪܐ ترجمة ܕܝܗ، ܕܡܬ ܐܕܐ ܓܘܪܐ ܐܒܬ ܠܐ ܝܠܗ ܐܚܪܢܐ ܩܝ، لأن ܐܗܘ ܟܐ ܝܕܥ ܗܘܐ أدوات الترجمة. ܐܚܢܝ ܠܐ ܡܥܬܡܕܚ ܕܐܗܐ ܒترجمة، ܕܐܗܐ ܒܕܐܬܚ ܠترجمة. شعر. ܡܚܪܐ، ترجمة ܡܚܪܐ ܠܐ ܝܠܗ سهلة. ܪܒܐ ܥܣܩܐ ܝܠܗ، ܪܒܐ ܥܣܩܐ ܝܠܗ، صعب جدا. لكن ܡܚܪܐ، ܐܡ ܕܡܬܪܓܡ ܠܗ ܡܚܘܪܐ، ܐܟܐ ܡܚܬܠܦܐ. ܚܠܦܐ، تختلف. ܐܟܐ ܡܚܠܦܐ. ܡܚܠܦܐ، ܝܥܢܝ، ܐܝܒܢ ܕܐܡܪܚ ܡܚܘܪܐ، ܐܡ ܕܩܪܐ ܡܫܘܚܬܐ ܕܐܟܐ ܡܚܘܪܐ، ܦܪܢܣܝܐ ܗܘܐ، ܡܕܒܝ ܗܘܐ، ܐܡ ܕܩܪܝ ܠܗ ܐܗܘ ܡܚܘܪܐ ܝܠܗ. ܟܐ ܝܕܥ ܡܐ ܝܠܗ ܡܚܪܐ. ܦܐ ܐܡ ܕܝܕܥ أدوات ܕܝܕܗ ܘܬܗܘܐ أمين ܕنص، ܘܕܠܐ ܡܬܪܓܡ ܠܗ ترجمة حرفية أو ترجمة Google، ܗܕܐ ܟܐ ܐܡܪܚ ܐܚܢܝ ܕܓܘܠܐ، ܗܕܐ ܕܓܘܠܐ ܪܘܚܐ ܝܠܗ ܪܒܝ، ܗܝ ܠܐ ܝܠܗ ترجمة. ܘܝܡܐ ܐܝܬ ܟܬܒ̈ܐ ܡܬܘܪܓܡܐ، وللأسف ܐܢܝ ܠܐ ܟܣܝܪ ܦܠܛܝ ܗܘܘ ܐܢܝ ܟܬܒ̈ܐ. ܦܐ ܐܚܢܝ ܥܨܪܚ ܪܘܚܢ، وبعدين ܟܐ ܥܒܕܚ ܠܗ مراجعة لغوية حتى ܕܠܐ ܗܝܒܐ خلل ܡܒܬܪ ܡܐ ܕܟܐ ܡܬܪܓܡܚ ܠܗ، ܩܫܝ ܠܗ لغويين ܪܒܐ ܦܪܢܣܝ̈ܐ. حتى ܕܠܐ ܗܝܒܐ حرف ܚܕ ܙܝܘܕܐ ناقصة أو بقواعد ܕܠܐ ܒܬ ܦܠܛ ܡܢܕܝ ܟܡܝܠܐ ܕܡܛܐ. ܘܠܐ ܐܢܫ̈ܐ ܕܟܐ ܡܬܪܓܡܚ ܡܐܟ ܕܐܗܐ ܕܡܚܪܐ ܣܘܪܝܝܐ ܟܐ ܡܬܪܓܡܬ ܠܗ، ܗܕܐ ܡܢܕܝ ܪܒܐ ܝܠܗ ܕمتلقي أوروبي. ܗܕܐ ܚܙܐ ܠܗ ܦܨܚ، ܝܥܢܝ ܟܐ ܐܡܪ ܐܝܬ ܗܘܐ ܗܕܟ أدب سرياني، ܡܢܕܝ ܪܒܐ ܝܠܗ. ܨܦܝܝ ܪܒܝ ܡܝܩܪܐ، ܗܕܝܐ ܟܒܢ ܡܝܩܪܘܬܘܟ ܗܘܬ ܠܝ ܓܘ ܕܐܘܐ ܚܘܪܙܐ، ܓܘ ܕܐܝܐ ܚܠܩܬܐ، ܣܗܕܐ ܡܗܝܡܢܐ، شاهد أمين. ܡܝܩܪܘܬܘܟ ܪܒܐ ܨܦܝܝ ܒܠܫܢܐ ܥܪܒܝܐ ܘܟܬܝܒܐ بالعربية، ܪܒܐ ܨܦܝܝ ܒܣܘܪܬ ܐܦܢ ܟܐ ܣܘܟܠܐ معاني، ܝܘܬ مختص باللغة الفرنسية ܘܟܬܝܒܐ ܝܘܬ ܐܦ ܡܘܫܚܬܐ بالفرنسية. ܘܕܐܗܐ ܡܘܠܦܢܐ ܝܢ ܒܠܫܢܐ ܦܪܢܣܝܐ. ܒܠܫܢܐ إنجليزي ܗܡ ܚܫܒܢ. وإنجليزي ܘܡܕܝܢܐ ܒܬܪܐ. أوكي ܪܒܝ، ܗܕܝܐ ܒܥܝܢ ܗܘܬ شاهد أمين. ܡܬܪܓܡܬܘܟ ܠܚܕܐ ܡܫܘܚܬܐ ܡܢ ܠܫܢܐ ܕܣܘܪܬ ܕܠܫܢܐ ܦܪܢܣܝܐ. ܦܝܫܐ ܗܪ بنفس القوة، بنفس المعنى، بنفس الوصف؟ ܓܪܦܝܐ ܪܒܝ. ܓܪܦܝܐ. ܐܢܐ ܡܢܘܟ ܝܘܢ ܡܢ ܕܐܗܐ ܒܪܐ. ܡܢܘܟ ܝܘܢ. ܒܣ ܒܠܫܢܐ ܣܘܪܝܝܐ ܐܡܢ ܟܘܝܐ ܒܠܫܢܐ ܥܪܒܝܐ، ܐܢܐ ܒܠܫܢܐ ܥܪܒܝܐ ܚܙܝܩܐ ܝܘܢ، ܘܒܠܫܢܐ ܦܪܢܣܝܐ ܚܙܝܩܐ ܝܘܢ، لكن ܐܢܐ ܡܥܬܪܦܢ ܒܠܫܢܐ ܣܘܪܝܝܐ، ܓܪܓ ܬܗܘܢ ܗܘܐ ܒܘܫ ܚܙܝܩܐ، ܡܬܪܘܬܢܝ ܐܢܝ ܠܫܢ̈ܐ. ܨܦܝܝ ܪܒܝ، ܝܥܢܝ ܐܢܐ ܠܐܟܐ، ܝܥܢܝ تركيز ܝܠܗ ܠترجمة أكثر من اللغة. ܪܒܐ ܨܦܝܝ، ܗܡ ܐܢ ܗܘܝܐ ܗܘܐ ܡܢ ܥܪܒܝܐ ܩܐ ܦܪܢܣܝܐ، تحافظ على نفس المعنى، نفس الصور؟ 8% ܡܡܛܝܢܐ. 8%. 8% ܠܐ، ܠܝܒܢ. ܐܚܢܢ ܟܐ ܐܡܪܚ ܒܬ ܗܘܚ ܟܡ ܕܓܠܚ ܪܘܚܢ. ܐܝ، 8% ܓܡܛܐ. ܓܡܛܐ ܒܬܡܢܝܐ. ܝܥܢܝ ܕܐ، ܐܝ، مثلا، مسافر بلا تذكرة، ܟܡ ܩܪܝܢܐ فرنسي، ܦܪܢܣܝܐ، بربيع الشعراء الدولي، ܟܡ ܡܢܝܗܝ، ܡܐ ܩܕ ܦܗܡܚ ܡܢܗ، ܐܝܬ ܗܘܐ، ܝܥܢܝ، باحثين وكبير أدباء مثقفين، ܣܦܪ̈ܐ ܘܣܝܘܡ̈ܐ، ܐܡܝܪܗ ܐܚܢܝ ܦܗܡ ܠܢ ܠܝܠ ܡܢ 8%. ܗܕܐ ܚܕ ܡܢܕܝ ܪܒܐ ܝܠܗ. ܠܐ، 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 ܝܥܢܝ، ܗܘܐ ܝܠܗ، ܨܦܝܝ ܝܠܗ، ܠܐ ܝܠܗ ܚܪܒܐ 8%. ܠܐ، ܠܐ. ܪܒܐ ܨܦܝܝ ܪܒܝ، ܬܚܡܢܬܐ ܡܛܐ ܠܗ، ܪܥܝܢܐ ܕܡܝܩܪܘܬܘܟ ܓܘ ܕܐܘܐ ܣܪܢܐ محور ܡܛܐ ܠܗ. ܐܝ ܡܝܠܗ ܐܡܝܪܘܟ، ܐܢܐ ܒܥܝܢ ܫܡܥܢ ܕܐܗܢ ܚܕ ܡܢܕܝ ܡܚܪܐ، ܐܝܓܗ ܟܒܬ ܒܥܝܬ ܡܫܡܥܬ ܐܝܐ ܝܠܗ ܒܠܫܢܐ ܥܪܒܝܐ. ܒܠܫܢܐ ܥܪܒܝܐ، مسافر بلا تذكرة، ܐܕܝ ܡܫܘܚܬܐ، ܐܗܐ ܝܠܗ ܫܡܐ ܕديوان، Un voyageur sans billet، مسافر بلا تذكرة، ܟܢܟ ܛܒܥܝ ܠܗ فرنسي فرنسا، ܘܒܣ ܡܓܝܢܐ ܚܕܐ جمعية فرنسية ܫܡܗ ܣܡܡ، ܟܢܟ ܛܒܥܐ ܠܗ لحسابه، بالطبعة 5000 نسخ، لحسابه، ܘܗܕܐ ܚܕ ܡܢܕܝ ܪܒܐ ܝܠܗ. ܐܢܝ ܟܐ ܦܨܚܝ ܡܕܚܕ ܟܬܒ ܒܠܫܢܐ ܕܝܬ ܟܐ ܡܫܓܥܝ ܠܗ ܪܒܝ. ܦܐ ܐܢܝ ܟܐ ܛܒܥܝ ܠܗ لحسابه. ܦܐ ܗܕܐ، ܐܝܒܢ ܕܡܟ ܒܝܪܚܐ ܕ10، ܕ11 ܒܬ ܦܠܛ ܗܕܐ ܟܬܒܐ ܘܒܬ ܩܫܐ ܒܗܪܐ. ܘܠܐ ܢܫܝܬ، ܗܕܐ ܟܬܒܐ ܟܠܟ ܛܒܥܐ ܠܗ مديرية العامة ثقافة وفنون سريانية، ܐܟܐ، ܘܫܠܡܐ ܘܐܝܩܪܐ ܕܪܒܝ ܟܠܕܘ، ܕܪܒܝ ܡܝܩܪܐ، ܝܥܢܝ ܪܒܝ ܟܠܕܘ ܟܡ ܫܓܥ ܠܢ ܠܗܕܐ ܡܢܕܝ ܘܐܡܝܪܗ مستقبلا ܡܐ ܕܐܬܚܘܢ ܐܢܐ حاضرين ܘܐܚܢܝ ܦܨܚ ܠܢ. ܪܒܐ ܨܦܝܝ، ܘܝܠܗ ܡܚܒܛܢܐ ܘܟܫܝܪܐ ܘܐܦ ܡܕܒܪܢܘܬܐ ܓܘܢܝܬܐ ܐܝܬܠܗ ܪܒܐ ܚܘܦܛܐ. ܗܘ ܡܕܒܪܢܐ ܟܫܝܪܐ ܪܒܝ ܦܨܚ ܠܢ ܓܘܗ. ܒܬ ܩܪܝܢ ܡܫܘܚܬܐ بعربي. مسافر بلا تذكرة. أنا ظلال الأغصان في المنفى، أحمل حقائب الرجاء على شرفات الوجع، أتنقل بين محطات القطارات والمترو، تائها مثل طفل ضائع وغريب تائه، مثل مسافر حزين بلا تذكرة. أنا الخبز الحي المدفون تحت التراب، والصوت الصارخ في بلدان الشتات. أتحدث بصوت عال، لا أهاب الصدى، لا أنام أبدا، ووسادتي الوحيدة تهرأت. بعد أن تعرفت على تجاعيد جبهتي، أنا المصلوب حيا بين غربتين. أتحدى ثعابين الأرض وسطوة الموت، أحتفظ بعذوبتي كالنسر على البحر. أطوف العالم بسحري المعهود واسمي المنقوش على جدران المتاحف والمحفوظ في المكتبات الشهيرة. أنا موسيقى المحرومين من الحياة، وحجارة من الماء للموتى الأحياء. عقدت صفقة كبيرة مع القلق والحزن، وهدنة مع طعنات الغدر والقدر، كي أعيد ترتيب صمتي ولهيب روحي. يعبرني الزمن باكيا ويسهر من أجلي، يحملني فوق البروق والرعود. رغم ضوضاء الوقت والنجوم المهزومة، يطمح أن يدخل النوافذ المكسورة، يتمسك بالأمل ويتمتع بالصفاء ليمنحني خاتمه المرصع بالذهب. ܪܒܐ ܫܦܝܪܐ. جميل جدا، صور جميلة جدا. ܗܕܟܐ ܡܫܘܚܬܐ ܪܒܝ، ܗܕܟܐ قصيدة، ܠܐ ܝܠܗ ܗܘܝܐ ܚܕ موقف ܡܢܗ، ܚܕ مشاركة، ܝܥܢܝ، ܟܣܒܬ، ܐܡܪܚ ܚܕ ܫܘܟܢܐ، جائزة. ܫܘܟܢܐ. ܐܝ ܪܒܝ، ܐܢܐ توقعت، ܚܙܝ، توقعت، لأن فعلا قصيدة جميلة. ܡܘܩܥ ܠܘܟ، ܡܚܟܝ ܠܘܟ. ܪܒܝ، هذا مسافر بلا تذكرة، ܡܫܘܪܟ ܗܘܐ ܠܝ ܒܓܘܗ ܒܫܢܬܐ 2023، جائزة ناجي نعمان الأدبية، ܘܐܢܐ عراقي الوحيد ܝܢ ܗܘܐ، ܝܥܢܝ ܒܝܢܬ ܡܚܘܪ̈ܐ ܥܠܡ ܕܝܗܘܘ ܡܫܘܪܟܐ 3808. ܘܐܢܐ ܐܕܝ جائزة ܟܗܕܝܢܐ ܝܐ ܕܐܬܪܝ ܘܕܡܬܬܝ ܕܒܓܕܝܕܐ ܘܕܟܠܝܗܝ مبدعين ܕܝܢܐ ܒعراق. ܒܣܡܐ ܓܢܘܟ ܪܒܝ، ܝܥܢܝ ܐܝ ܒܣܗܕܘܬܐ ܝܠܗ ܒܩܠܝ، ܝܥܢܝ ܚܙܐ ܠܘܟ ܪܒܝ كمتلقي، ܪܥܫ ܠܝ إنه ܐܝܬ ܠܗ ܚܕ ܝܘܩܪܐ، ܐܢ ܗܘܝܐ ܡܫܘܬܦܬܐ ܡܫܘܪܟܬܐ ܓܘ ܚܕ مهرجان، أكيد ܗܘܝܐ ܗܘܐ ܩܢܝܬܐ ܚܕ تقدير، وفعلا ܗܘܐ ܠܗ ܩܢܝܬܐ جائزة. ܝܥܢܝ ܐܝܬ ܠܝ قصة إلمام، ولو ܐܢܐ ܟܬܝܒܢ، ܐܝܬܘܟ ܪܒܝ، ܠܐ ܐܝܬܘܟ قصة، ܐܝܬܘܟ ܚܝܠܐ ܒܣܘܪܬ، ܒܣ ܝܥܢܝ ܠܐ ܡܩܪܘܢܐ ܓܢܝ ܡܚܘܪܐ. ܪܒܝ ܡܝܩܪܐ، ܐܝܟ ܡܚܘܪܐ ܐܢ ܝܘܬ متابع، ܐܦܢ ܝܘܬ ܝܥܢܝ ܐܬܝܐ ܡܢ ܐܬܪܐ ܬܘܬܒܘܬܐ، ܝܘܬ متفق ܡܢܝ إنه ܐܝܬܢ ܚܕܐ ܒܕܝܩܘܬܐ، ܚܕܐ ظاهرة إنه ܒܐܢܝ ܫܢ̈ܐ ܐܚܪ̈ܝܐ ܝܥܢܝ ܙܝܕ ܠܗ ܡܢܝܢܐ ܕܚܕܟܡܐ ܡܝܩܪ̈ܐ ܕܝܢܐ ܝܥܢܝ ܟܬܒܐ ܝܢܐ ܚܕܟܡܐ ܡܢܕܝܢ̈ܐ ܦܫܝܛܐ ܘܐܡܪܐ ܝܢܐ ܐܚܢܢ ܝܘܚ ܡܚܘܪ̈ܐ، ܝܥܢܝ ܐܝܬ ܓܘܗ ܟܬܝܒ̈ܬܐ ܒܣܝܡ̈ܐ ܘܐܝܬ ܓܘܗ ܟܬܝܒ̈ܬܐ ܒܠܟܐ ما ترتقي إلى مستوى الشعر. ܘܗܪ ܗܕܟ ܓܘ إذاعة، ܝܥܢܝ ܓܘ إعلام أيضا، ܘܗܪ ܗܕܟ ܐܦ ܓܘ ܙܡܪܐ ممكن ܓܘ غناء أيضا. ܗܘܝܐ ܝܠܗ هواية، ܐܢܐ ܡܚܒܢ ܡܚܪܐ ܝܢ ܡܚܒܢ إذاعة ܝܢ أحب الغناء، ܘܡܩܪܘܒܐ ܝܠܗ ܓܢܝܗܝ على أنه ܝܢܐ ܡܚܘܪ̈ܐ، ܝܢܐ ܝܘܕܥܝ̈ܐ، ܝܢܐ ܙܡܪ̈ܐ، بالوقت اللي ربما البعض يرى أنه ܚܙܐ إنه يفتقدون ܝܥܢܝ ܠܕܗܝ جودة ܕܐܘܐ ܫܘܝܐ. ܐܝܬܢ ܗܕܟܐ ظاهرة؟ ܡܐ ܝܠܗ تقييم؟ ܪܒܝ، ܐܢܐ ܡܢܘܟ ܝܘܢ ܐܡܐ ܒܐܡܐ ܒܗܕܐ ܫܘܦܐ. ܐܚܢܝ ܟܐ ܚܙܚ ܡܐ ܒܪܐ ܠܗ ܒܐܬܪܐ ܘܡܒܬܪ 2003، ܠܐ ܦܝܫ ܠܗ فلاتر، ܠܐ ܦܝܫ ܠܗ ܚܕ ܕܐܡܝܪܘܟ ܐܗܝ ܪܒܝ رقابة علمية. ܚܙܬ ܚܕ ܟܬܒ ܠܗ ܬܠܬܐ ܬܪ̈ܡܝܬܐ ܒܫܟܬܗ ܩܡ ܫܡܗ ܡܚܘܪܐ. ܪܒܝ، ܐܢܐ 40 ܫܢ̈ܐ ܟܬܒܢ ܠܐ ܝܘܢ ܡܚܘܪܐ. ܐܚܢܢ ܐܡܪܚ ܝܘܬ ܡܚܘܪܐ، متلقي. ܟܡ ܟܝܢ ܓܪܚܫܢ، ܟܕ ܡܐ ܐܝܬ ܪܒܐ ܪܒܝ، ܐܝܬ نص ܪܒܐ، ܐܝܬ ܡܫܘܚܬܐ ܪܒܬܐ، ܠܝܬ شاعر ܪܒܐ. المنجز هو الذي يقدم صاحبه. متلقي أو القارئ، ܐܗܘ والنقاد والصحافة والإعلام. ܐܝ ܚܕܐ. ܟܕ ܚܙܐ ܕܐܗܐ، ܚܙܚ ܐܚܢܝ ܟܢ ܒܒܓܕܝܕܐ، ܟܢ ܒܕܫܬܐ ܕܢܝܢܘܐ، ܟܢ ܒܒܓܕܕ، ܒܐܬܪܐ ܟܠܗ عموما، ܚܙܚ ܐܝܬ ܐܢܫ̈ܐ ܟܡ ܝܚܢܐ ܐܢܐ ܝܘܕܥܝܐ، ܐܢܐ ܐܡܢܐ، ܐܢܐ ܡܚܘܪܐ، ܐܢܐ ܟܬܘܒܐ. ܡܐܝܟܐ ܝܬ ܟܬܘܒܐ؟ ܘܐܝܬ ܡܬܠܐ ܒܒܓܕܝܕܐ ܟܐܡܪ ܠܐ ܒܣ ܐܝܡܢ ܕܫܚܬ ܠܗ ܨܠܡܚ ܦܝܫ ܠܗ ܚܕܕܐ. ܐܝ معروف ܝܠܗ. ܐܝ معروف ܝܠܗ ܪܒܝ. ܐܝ ܐܝܡܢ ܕܚܙܬ ܠܗ ܟܐܡܪ ܐܢܐ ܦܝܫ ܠܝ ܡܚܘܪܐ، ܟܣܩ المنصة ܘܩܪܐ ܡܫܘܚܬܐ ܘܟܐܡܪ ܐܢܐ ܦܝܫ ܠܝ ܡܚܘܪܐ. ܪܒܝ، ܐܕܝ موضوع ܚܫܒܢ ܣܢܝܩܐ ܝܠܗ توعية. ܐܚܢܝ ܠܝܬܢ وعي. ܓܪܓ ܬܐܝܬ ܗܘܐ ܚܕ مؤتمرات، ܚܕ ندوات، بهذا مجال، ܕܡܚܟܝ ܗܘܐ ܐܢܫ̈ܐ وبالأخص صاحب الاختصاص ܝܥܢܝ. ܒܕܐܬܐ حتى ܕܡܦܗܡܐ ܐܢܝ ܡܣܘܟܪ̈ܐ ܝܢܐ ܠܐ ܟܕܝ ܡܐܝܬܐ. ܗܕܐ ܟܐܡܪ ܦܝܫ ܠܝ ܐܡܢܐ، ܗܕܐ ܟܐܡܪ ܦܝܫ ܠܝ ܙܡܪܐ. ܗܘ ܟܙܡܝܪܘܟ، ܙܡܪܬܐ، ܝܥܢܝ ܠܝܬ ܠܗ ܬܘܢܝܬܐ، ܠܝܬ ܠܗ قيمة. ܘܠܐ ܒܣ ܪܒܝ ܩܠܐ، ܝܥܢܝ ܠܐ ܝܠܗ ܡܘܗܒܬܐ، ܠܐ ܝܠܗ، ܝܥܢܝ ܗܘ ܩܠܐ ܕܚܕ ܙܡܪܐ، ܠܝܬ ܠܗ ܡܘܗܒܬܐ، ܠܝܬ ܠܗ موهبة. ܕܫܣ ܓܘ ܟܛܘܦܣܐ، ܝܥܢܝ ܙܡܪܐ. ܘܗܪ ܗܕܟ مجالات ܐܚܪܢܐ. ܣܒܒ ܪܒܝ، ܝܥܢܝ، ܐܡܪܚ ܫܪܝܬܐ المعالجة ܕܐܟܝ ܗܘܝܐ. ܝܥܢܝ، ܐܢܐ ܚܫܒܢ ܒܥܝܐ ܠܢ توعية، ܐܢܐ ܚܫܒܢ ܐܦ ܫܘܬܐܣ̈ܐ ܝܘܕܥܝ̈ܐ، ܝܥܢܝ، ܐܝܬܠܗܘܢ مسؤولية المؤسسات الإعلامية ܓܘ ܕܗܘ ܡܢܕܝ إنه ܠܐ يشجعون، ܝܥܢܝ، ܓܘ ܕܐܢܝ ܡܠܘܐ̈ܐ ܠܝܬܢ مجاملات. ܐܚܢܝ ܐܝܬ قصور ܪܒܝ، ܐܝܬ قصور مؤسسات، كأن إعلامية وإن أدبية وإن ثقافية. ܐܢܝ ܓܪܓ ܕܚܒܩܝܗܝ ܕܐܢܝ براعم. ܐܢܝ ܕܝܢܐ ܚܫܒܝ ܒܝ ܕܣܩܝ ܓܘ ܕܡܒܝܢܝ بواجهة. ܐܝܬ ܚܕ ܠܐ ܟܝܕܥ ܙܪܥܐ، ܙܪܥܝ ܠܗ ܚܛܝܬܐ، ܘܗܠ بعدين ܢܝܚܐ ܒܢܝܚܐ، ܗܠ ܕܦܝܫ ܚܨܕܝ ܠܗ بعدين. بالضبط. ܐܝܬ ܙܥܘܪܐ ܝܬ، ܐܝܬ ܟܒܝܬ ܡܝܐ ܕܡܫܬܐ ܠܘܟ ܗܠ ܕܪܘܬ ܩܨܐ ܩܨܐ. فܐܚܢܝ ܣܢܝܩܐ ܝܘܚ ܠܗܕܟ مؤسسات ܕܩܝܡܝ تدريب ܕܐܢܝ براعم، ܘܕܡܝ ܐܚܬܘ ܠܐ ܡܦܪܣܝܬܘ، ܝܥܢܝ، ܚܕ ܢܗܘܐ ܚܕ ܢܗܘܐ. ܠܐ ܡܦܪܣܝܬܘ ܚܝܠ. ܣܦܪܐ ܒܠܦܘܬ ܕܐܝܐ ܡܢܗܪܬܐ، بحسب ܕܐܘܐ شرح ܕܡܝܩܪܘܬܘܟ. ܒܣܗܡܐ ܩܕܡܝܐ ܕܟܪ ܗܘܐ ܠܘܟ ܫܡܢ̈ܐ ܪܒܐ ܓܘ ܣܦܪܘܬܐ ܣܘܪܝܝܬܐ، أسماء كبيرة، ܡܢ ܡܪܝ ܐܦܪܝܡ ܡܠܦܢ، ܡܪܝ ܢܪܣܝ ܟܢܪܐ ܕܪܘܚܐ، ܒܪܕܝܨܢ ܘܫܪܟܐ. يعقوب السروجي ܘܫܪܟܐ. ܐܝܐ ܝܠܗ ܫܘܪܝܐ ܕܫܫܠܬܐ، بداية السلسلة. ܐܕܝܘܡ ܝܘܡܐ ܓܘ ܕܐܢܝ ܫܢ̈ܐ ܐܚܪ̈ܝܐ ܕܝܘܚ ܓܘܗ، ܘܐܡܪܚ ܓܘ ܫܢ̈ܐ ܕܒܐܬܝܐ ܝܠܗ، 10، 20، 30، 40 ܫܢ̈ܐ ܕܒܐܬܝܐ ܝܠܗ، ܒܗܘܐ ܠܢ ܚܕܟܡܐ ܫܡܢ̈ܐ ܐܚܪ̈ܢܐ تكمل هذه السلسلة؟ خصوصا ܐܚܢܢ ܐܕܝܘܡ ܝܘܡܐ ܒܚܙܝܐ ܝܘܬ ܪܒܝ الموضوع التكنولوجيا الرقمية ܦܪܝܫܐܝܬ ܪܒܐ ܡܛܘܪܢܐ، واهتمامات ܕܥܠܝܡ̈ܐ ܕܝܢܝ ܡܫܘܚܠܦ ܠܗܘܢ بما يواكب العصر. فܚܙܝܐ ܝܘܬ ܒܗܘܐ ܠܢ ܫܡܢ̈ܐ ܓܘ ܣܦܪܘܬܐ ܘܡܪܕܘܬܐ تحديدا ܦܠܛܝ يكملون هذه السلسلة؟ ܪܒܝ، ܒܬ ܗܘܐ ܠܢ ܒܣ ܠܐ ܡܐܟ ܩܕܡܝܬܐ. ܝܥܢܝ ܒܬ ܗܘܐ ܠܢ بدرجة أو بمستوى ܒܚܕ مستوى ܒܘܫ ܩܨܐ. ܝܥܢܝ ܠܐ ܟܐ ܙܘܕܢܐ ܡܐܟ ܩܕܡܝܐ. ܐܢܝ ܩܕܡܝܐ، ܝܥܢܝ، ܐܚܢܝ ܬܟܪܚ ܚܙܝ ܡܐ ܩܕ ܡܝܬܐ. ܐܢܫ̈ܐ ܡܩܕܡ ܡܫܝܚܐ ܘܐܢܫ̈ܐ ܡܒܬܪ. ܘܐܝܡܢ ܕܡܟ ܗܠ ܡܩܕܡ ܚܕ 20، 30 ܫܢ̈ܐ، ܘܗܪ ܟܐ ܬܟܪܚ، ܟܐ ܥܒܕܚ بحوث ܒܫܡܢܝܗܝ، ܗܠ ܕܐܗܐ ܟܬܒܐ ܕܝܬ ܟܐ ܫܩܠܚ ܘܩܪܚ، ܟܡ ܒܝܢܚ ܠܐ ܒܣ ܩܪܚ، ܟܡ ܒܝܢܚ ܘܓܪܘܚ ܒܓܘܗܢ ܩܡܝ ܐܢܫ̈ܐ ܢܘܟܪܝܐ ܘܩܡܝ ܐܚܪܢܐ ثقافات وحضارات. لكن ܐܚܢܝ ܐܝܬܠܢ ܩܨܐ ܝܢܐ ܪܒܝ. ܝܥܢܝ ܐܝ ܒܕ ܐܡܪܢ ܛܠܒ ܗܘܝ ܒܘܫ ܫܘܝܐ ܒܘ مستوى. ܒܣ مع ذلك ܐܝܬܠܢ ܐܢܫ̈ܐ ܐܚܪܢܐ ܒܫ ܝܢܐ. ܟܢ ܒܕܫܬܐ ܕܢܝܢܘܐ، ܟܢ ܒܒܓܕܕ، ܒܣ ܡܝܠܗ، ܘܐܝܬܠܢ ܒܢܘܟܪܝܬܘܬܐ. ܐܝܬܠܢ ܒܢܘܟܪܝܬܘܬܐ، ܐܝܬܠܢ ܒܐܘܣܬܪܠܝܐ، ܐܝܬܠܢ ܒܐܡܪܝܟܐ، ܐܝܬܠܢ ܒܟܢܕܐ، ܐܝܬܠܢ ܒܐܘܪܘܦܐ، ܒܣ ܠܐ ܝܢܐ ܡܐܟ ܩܕܡܝܬܐ. ܐܚܪܢܐ ܐܢܐ ܣܒܪܝ ܪܒܝ ܝܠܗ ܐܝ ܫܠܫܠܬܐ ܠܐ ܦܝܫܐ ܩܛܝܥܬܐ. ܒܟܬ ܗܘܝ ܚܝܠܢܐ. ܚܝܠܐ ܕܐܠܗܐ، ܠܐ ܦܝܫܐ ܩܛܝܥܬܐ ܘܗܘܝ ܠܗ ܐܢܫ̈ܐ ܩܕ ܡܬܡܡܝ ܠܗ ܐܝ ܫܠܫܠܬܐ. ܘܒܬ ܡܬܡܡܝ ܠܗ ܪܒܝ. ܚܝܠܐ ܕܐܠܗܐ. ܚܝܠܐ ܕܐܠܗܐ. ܪܒܐ ܨܦܝܝ ܪܒܝ. ܐܚܢܢ ܢܝܚܐ ܒܢܝܚܐ ܡܛܝܚ ܝܥܢܝ دقيقة ܐܚܪܝܐ ܕܐܗܐ ܣܘܕܐ ܝܗܘܐ ܪܒܐ ܒܣܝܡܐ. ܡܢܕܪܫ ܚܕܐ ܓܗܐ ܐܚܪܬܐ ܐܢܐ ܡܚܘܒܢ ܪܒܝ ܚܙܚ ܡܚܕܕܐ ܚܕܟܡܐ ܠܘܩܛ̈ܐ، ܚܕܟܡܐ مقاطع ܡܢ ܕܗܘ ܪܡܫܐ ܡܚܪܝܐ ܕܥܒܕ ܗܘܐ ܠܘܟ ܓܘ ܥܢܟܒܐ، ܕܡܩܪܘ ܠܘܟ ܓܘ ܕܝܗ ܟܘܢܫ ܡܘܫܚܬܐ ܐܘ ديوان ܩܛܪܐ ܕܥܘܡܪܐ، قطار العمر، ܚܙܚ ܚܕܟܡܐ مقاطع. تعال يا جلجامش لا تتأخر. إلى متى ترثي صديقك أنكيدو وتزور أوتونابشتم الناجي من الموت؟ أوروك، أوروك تحترق والفرات يبكي. هبني روحك وثمارك وقوتك يا جلجامش، كي أنحت اسمك في أعماق قلبي وأبحث عن الحياة التي لم تجدها. تعال، تعال أيها الملك الآشوري سنحاريب، ابكي على أسوار نينوى وبواباتها، ماشقي، نرجال، أدد، شمش، جرافات الظلام، جرافات الظلام اغتالت التاريخ. نينوى تبكي مثل راحيل على أبنائها. تعال يا لاماسو، اقترب مني، احمي مداخل وجعي ومخارج دمي قبل أن يرحل الفجر وتصرخ الريح. رتل، رتل حروف أبجديتي وألحان غربتي، تعرف على نجومي وسامر سعادتي الطافية فوق دجلة الذي يغزل نوري. ܠܐ، ܪܒܐ ܨܦܝܝ. ܪܒܝ، ܩܕܡ ܕܚܬܡܚ، ܐܢ ܐܝܬܠܘܟܘܢ ܡܝܩܪܘܬܘܟܘܢ ܚܕܟܡܐ ܬܪܡܝܬܐ ܕܥܬܝܕܝ̈ܐ، مشاريع مستقبلية بالجانب الأدبي، ترجمة، شعر، ܡܚܒܬ ܡܢܗܪܬ ܒܘܬ ܕܝܗ؟ ܟܡܐ ܕܬܟܪܬ ܠܝ ܘܠܐ ܢܫܝ ܠܝ ܘܒܣܡܐ ܓܢܘܟ ܪܒܝ ܫܠܝܡܘܢ. ܥܙܝܙܐ. ܐܢܐ ܐܝܬܠܝ مشاريع مستقبل، ܐܝܬܠܝ ܡܬܪܓܡܢ روايات ܘܢܫܝܠܢ ܪܒܝ ܡܝܩܪܐ هيثم بهنام ܒܘܪܕܐ، روائي وقاص وكاتب أدب طفل. ܘܐܚܢܝ ܡܥܬܙܚ ܒܗܕܟ ܐܢܫܐ، ܝܥܢܝ ܟܫܝܪܐ ܘܡܛܝܐ ܘܐܝܬܠܗ ܒܪܝܘܬܐ. ܗܕܐ ܐܢܫܐ ܕܟܠܗ ܒܐܘܣܬܪܠܝܐ، ܫܠܡܝ ܘܐܝܩܪܝ ܡܢ ܕܐܟܐ ܕܚܕܠܗ. ܡܛܝ ܒܚܝܠܐ ܕܐܠܗܐ. ܡܬܘܪܓܡ ܠܝ ܚܕܠܗ رواية الأجساد وظلالها. ܐܕܝ ܟܡܠ ܠܗ ܘܕܐܗܐ ܒܕ ܫܩܠ ܠܗ ܫܘܦܚ ܘܟܠܗ مكتبات الفرنسية. ܘܐܝܬܠܝ ܕܐ ܪܒܝ نزار الديراني، ܐܗܘ ܠܐ ܟܝܕܥ، ܘܗܕܐ ܚܕ ܡܢܕܝ، ܝܥܢܝ مفاجأة ܒܬ ܗܘܐ ܚܕܠܗ، ܡܬܪܓܡܢ ܚܕ ܡܟܬܒܐ ܕܝܗ، ܗܘ باحث ܪܒܐ ܝܠܗ، ܘܡܚܘܪܐ ܝܠܗ، ܘأديب ܝܠܗ، ܒܕ ܡܬܪܓܡܢ ܕܚܕܠܗ، مستاهل تجربته، ܡܙܠܬܐ ܕܝܕܗ ܪܒܬܐ ܝܠܗ، ܗܡ ܐܝܬܠܝ ترجمة ܕܚܕܠܗ. ܘܐܝܬܠܝ ܚܕ ܡܢܕܝ، ܝܥܢܝ ܐܝ معلومة ܪܒܝ ܬܠܩܛܝܬܐ، ܠܐ ܟܝܕܥ ܠܗ. عذرا، إذن باللغة الإعلامية يعني ܝܠܗ معلومة حصرية. ܐܚܬܘܢ ܫܩܠܝܬܘܢ ܠܗ ܚܕܠܗ. ܠܐ ܝܘܢ ܐܡܝܪܐ ܒܚܪܬܐ. ܗܘ ܒܣܝܡܐ ܪܒܝ. تمام، ܠܐ ܐܡܝܪܐ ܠܝ ܒܚܪܬܐ ܐܬܝܪܝܬܐ. ܐܝ ܫܩܠܝܬܘܢ ܠܗ ܐܚܬܘܢ. ܘܐܝܬܠܝ ܚܕ ܟܬܒܐ ܡܚܘܪܐ ܕܡܘܨܠ. ܐܦ ܡܢܢ، ܡܢ ܐܢܫ̈ܐ ܟܠܕܢܝ̈ܐ، ܐܬܘܪ̈ܝܐ، ܣܘܪܝܝܐ، ܡܚܘܪܐ ܘܥܪܒܝܐ. ܗܕܐ ܗܡ ܟܠܗ ܒܬ ܩܫܐ ܒܗܪܐ، ܐܝ ܫܢܬܐ ܠܐ كامل، ܫܢܬܐ ܕܐܬܝܐ ܒܕܐܟܝ. ܘܐܝܬܠܝ ܚܕ ܡܢܕܝ ܪܒܐ ܪܒܝ، ܐܗܘ ܝܠܗ ترجمة الشعر الفرنسي المعاصر إلى اللغة العربية. ܘܒܕܝ ܠܝ ܒܓܘܗ ܡܢ رامبو، ܡܢ أراغون ܘبودلير، ܟܠ ܐܢܝ ܡܚܘܪ̈ܐ ܪܒܐ. ܘܗܕܐ ܟܒܝܠ ܫܘܠܐ، ܟܝܢ ܦܠܚܢ ܒܓܘܗ. ܘܝܠܗ ܚܕܐ ܦܣܥܬܐ ܛܒܬܐ، ܚܕܐ خطوة جيدة ܓܘ ܡܠܘܐܐ ܕܡܚܠܦܬܐ ܕܐܡܪܚ ܡܪܕܘܝܬܐ، تبادل الثقافات. ܘܐܝܬܠܝ ܚܕ ܟܬܒܐ ܕܐ ܒܓܕܝܕܐ، ܕܡܬܬܝ ܐܗܝ، ܐܝ مستاهلة، ܐܗܝ ܦܠܛ ܠܗ ܡܢܗ ܡܘܠܦܢܐ ܘܡܚܘܪܐ ܘܣܦܪܐ ܘܣܝܘܡܐ، ܦܠܛ ܠܗ ܡܢܗ ܡܠܦܢܐ. ܐܝ ܡܬܬܝ ܗܡ ܐܝܬܠܝ ܡܫܘܚܝܬܐ ܒܕܠܝ ܡܢܗ ܘܗܡ ܦܠܛܝ ܚܕ ܟܬܒܐ. ܒܣܡܐ ܓܢܘܟ. ܒܚܝܠܐ ܕܐܠܗܐ ܪܒܝ ܡܝܩܪܐ، ܬܪܓܡܢܐ ܘܡܚܘܪܐ ܒܪܘܝܐ المبدع وعد الله إيليا، ܛܠܒܚ ܡܢ ܡܪܝܐ ܝܗܒܠܘܟ ܚܘܠܡܢܐ ܛܒܐ ܘܚܝܪܝܟܐ ܩܕ ܡܬܡܡܬ ܠܗܘܢ ܟܠܗ ܐܢܐ ܬܪܡܝܬܐ ܒܚܝܠܐ ܕܐܠܗܐ ܪܒܝ ܥܙܝܙܐ. ܘܐܢ ܟܒܬ ܚܬܡܬ ܒܚܕ ܡܡܠܠܐ، ܐܢܐ ܝܥܢܝ ܕܠܐ ܡܫܦܪܬܐ، بدون مجاملة، ܒܚܙܝܢ ܚܕܐ ܚܠܩܬܐ ܒܨܝܪܬܐ ܗܘܐ، ܩܠܝܠܐ ܗܘܐ، ممكن ܗܘܝ ܗܘܐ أكثر من حلقة. ܐܝܢܐ ܒܚܝܠܐ ܕܐܠܗܐ ܒܕܥܬܝܕ ܐܢ ܗܘܐ ܠܘܟ ܚܪܬܐ ܢܩܠܐ ܒܡܕܬܢ إن شاء الله. ܬܗܘܐ ܠܘܟ ܡܢܕܝܢ̈ܐ ܚܕܬ̈ܐ ܕܡܚܟܚ ܒܣ. إن شاء الله. ܐܢ ܟܒܬ ܚܕ ܡܡܠܠܐ ܐܚܪܝܐ، ܚܕ كلمة أخيرة ܐܡܪܬܢ. ܬܘܢܝܬܐ ܐܚܪܝܬܐ ܘܐܢ ܓܥܝܢܐ ܠܗ ܠܐ ܟܘܝܐ ܐܚܪܝܬܐ. ܒܚܝܠܐ ܕܐܠܗܐ، ܒܚܝܠܐ ܕܐܠܗܐ ܒܬ ܗܘܚ ܒܚܪܬܐ ܬܦܩܬܐ. ܘܒܬ ܗܘܝ ܠܢ ܡܢܕܝܢ̈ܐ ܚܕܬ̈ܐ. ܡܢܕܝ ܕܟܒܥܚ ܠܗ، ܟܒܥܚ ܣܦܪ̈ܐ ܘܣܝܘܡ̈ܐ، ܐܡܢ̈ܐ، ܝܥܢܝ ܟܒܥܚ ܟܠܗ مبدعين ܕܝܢ، خاصة ܕܫܬܐ ܕܢܝܢܘܐ، ܒܗܕܐ عراق ܕܝܕܢ، ܕܡܬܝ ܡܢܕܝ ܚܕܬܐ. ܘܕܠܐ ܬܟܠܝ ܠتجارب ܕܐܚܪܢܐ. ܟܒܥܚ ܐܢܗܐ ܕܥܨܪܝ ܬܚܡܠܝܬܢ، ܕܥܨܪܝ ابتكارات ܕܝܬܢ، ܘܦܠܛܝ ܡܐ ܕܐܝܬܢ. ܡܢܕܝ ܬܗܘܐ ܚܡܝܪܐ ܕܠܝܫܐ. ܗܕܐ ܚܕ ܡܢܕܝ. ܘܐܬܝܪܝܬܐ ܟܒܝܢ ܕܪܚܫܐ ܕܩܡܐ. ܘܗܕܐ ܚܕ ܡܢܕܝ ܟܦܨܚܢ ܓܘܗ ܘܬܗܘܐ ܚܠܡܐ، ܘܐܢܐ ܚܙܝܢܐ ܝܐ ܐܬܝܪܝܬܐ ܥܝܪܩܝܬܐ ܣܘܪܝܝܬܐ، ܟܠܗ ܓܪܚܫܐ ܕܩܡܐ، وخاصة ܚܘܪܙܐ ܕܝܘܟ حوار خاص. ܝܥܢܝ ܐܢܐ ܠܐ ܟܡܓܡܠܢܘܟ ܪܒܝ، ܚܕ ܡܢܕܝ ܚܬܝܪܐ ܝܠܗ، ܟܝܕ ܟܡܠܬܩܬ ܒܟܠܗ شخصيات ܘܒܟܠܗ مجالات، ܘܗܘ ܒܣܝܡܐ ܪܒܝ، ܘܐܝ جهود ܕܝܘܟ ܪܒܐ ܝܢܐ ܒܗܕܐ مجال. ܘܟܫܟܪܚ كادر ܕܝܠܗ ܡܢܘܟ ܐܟܐ. كادر، مصورين، ܟܠ ܐܢܝ ܕܝܢܐ ܦܠܚ̈ܐ ܡܢܘܟ، ومدير العراقية، القناة العراقية السريانية، ܘܓܥܝܢܐ ܠܗ ܒܬ ܗܘܝܬܘܢ ܚܕ ܝܘܡܐ، ܟܒܥܚ ܬܗܘܝܚ ܚܕ مبنى ܪܒܐ، لأن ܐܚܬܘܢ ܟܡܣܬܗܠܝܬܘܢ ܬܗܘܝܚ ܗܕܟ ܡܢܕܝ. ܐܝܟ مكتب ܪܒܝ، ܝܥܢܝ كمبنى حكومي ܐܝܬܢ، ܐܝܢܐ مكاتب ܗܘܝ ܠܢ. ܪܒܐ ܨܦܝܝ ܪܒܝ، ܗܘܬ ܪܒܐ ܪܒܐ ܒܣܝܡܐ، ܟܒܝܪܐ ܒܣܝܡܐ. ܐܝܩܪܐ ܝܗܘܐ ܛܠܢ ܕܗܘܐ ܠܘܟ ܥܡܢ ܐܕܝܘܡ ܐܝܟ ܣܦܪܐ، ܝܥܢܝ ܓܡܥܢ ܟܠ ܐܢܝ ܫܘܡܗ̈ܐ صفات، ܣܦܪܐ، ܒܪܘܝܐ، مبدع، ܬܘܕܝ ܣܓܝ. ܒܣܡܐ ܓܢܘܟ ܪܒܝ. ܒܣܝܡܐ ܪܒܝ. ܒܣܝܡܐ. ܚܙܝܢ̈ܢ ܚܒܝܒ̈ܐ، ܐܗܐ ܟܪܘܟܝܐ، جولة ܕܝܗܘܐ ܥܡ ܕܝܪܢ ܘܬܚܪܢ ܐܢܐ ܫܘܡܗ̈ܐ ܓܠܝܘܢܝ̈ܐ ܘܟܬܘܒܐ ܘܡܬܪܓܡܢܐ ܘܡܚܘܪܐ ܒܪܘܝܐ ܡܝܩܪܐ ܘܥܕܠܐ ܐܠܝܐ، ܣܒܪܢ ܕܩܢܐ ܠܗ ܪܙܝܘܟܘܢ ܘܗܠ ܚܠܩܝ̈ܬܐ ܐܬܝܢ̈ܐ ܘܐܪ̈ܚܐ ܚܕ̈ܬܐ ܓܘ ܓܓܠ̈ܐ، مجالات ܡܫܚܠܦ̈ܐ. ܩܒܠܘܢ ܚܘܒܢ ܘܐܝܩܪܢ، ܦܘܫܘܢ ܒܫܝܢܐ ܘܫܠܡܐ.